ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܒܬ ܡܟܡܠܚ ܥܡܘܟܘܢ ܦܘܫܩܐ ܕܐܒܗ̈ܬܐ ܥܠ ܛܟܣܐ ܕܪ̈ܙܐ ܦܫܝܛܐܝܬ. ܐܕܝܘܡ ܒܬ ܗܡܙܡܚ ܒܣ ܕܪܫܡܐ ܕܨܠܝܒܐ. ܐܝܓܗ ܕܫܪܐ ܟܗܢܐ ܪܫܡ ܨܠܝܒܐ، ܩܡܘܕܝ ܐܡܪ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܨܠܘܬܐ ܡܪܢܝܬܐ، ܘܥܠ ܨܠܘܬܐ ܕܟܗܢܐ ܐܝ ܕܝܠܗ ܩܡ ܡܪܡܝܬܐ ܘܥܠ ܡܪܡܝܬܐ. ܒܬ ܗܡܙܡܚ ܒܣ ܕܐܢܝ ܦܫܝܛܐܝܬ، ܐܝܡܢ ܥܒܪܗ ܓܘ ܥܕܬܐ، ܘܩܡܘ ܩܡ ܡܬܝ ܠܗܘܢ ܐܒܗ̈ܬܐ، ܘܡܘܕܝ ܝܠܗ ܝܣܘܪܐ، ܝܥܢܝ ܡܘܕܝ ܝܠܗ علاقة ܕܐܢܝ ܒܝܢ ܐܚܢܢ. ܐܚܘܢܘ̈ܬܝ، ܐܢܝ ܚܡܫܐ ܢܘܩܙ̈ܐ ܕܚܙܝܐ ܠܢ، ܪܫܡܐ ܕܨܠܝܒܐ ܘܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܨܠܘܬܐ ܡܪܢܝܬܐ ܘܨܠܘܬܐ ܕܟܗܢܐ ܡܢ ܩܡ ܡܪܡܝܬܐ ܘܡܪܡܝܬܐ ܕܡܙܡܘܪܐ، ܐܢܝ ܟܠܝܗܝ ܦܝܫܝ ܗܘܘ ܐܡܝܪ̈ܐ ܘܣܬܪܐ ܕܗܝܟܠܐ ܝܗܘܐ ܛܝܡܐ، ܣܬܪܐ ܕܩܢܟܐ ܝܥܢܝ. ܗܠ ܥܕܢܐ ܕܬܫܒܘܚܬܐ ܕܠܟܘ ܡܪܢ، ܗܝ ܥܕܢܐ ܟܐ ܦܬܚܝ ܗܘܘ ܠܗܘܢ. ܣܬܪܐ ܗܡܫܐ ܝܗܘܐ ܠܗ ܛܘܦܣܐ ܕܦܓܪܐ ܕܡܫܝܚܐ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܓܘ ܥܒܪ̈ܝܐ. ܒܣ ܗܕܟܐ ܐܚܘܢܘ̈ܬܝ ܐܝܬܠܢ ܓܘܪܐܬ ܠܥܒܪܐ ܠܒܝܬ ܩܘܕܫܐ ܒܕܡܐ ܕܝܫܘܥ، ܒܚܕܐ ܐܘܪܚܐ ܚܕܬܐ ܘܚܝܬܐ ܕܦܬܝܚܐ ܠܗ ܐܠܢ ܡܢ ܓܘ ܣܬܪܐ ܕܝܠܗ ܦܓܪܗ. ܕܝܠܢ ܗܕܝ ܣܬܪܐ ܒܪܡܙܐ ܝܠܗ ܠܦܓܪܐ ܕܡܫܝܚܐ، ܗܘ ܕܦܝܫܠܗ ܫܠܝܦܐ ܝܢ ܦܝܫܠܗ ܬܒܝܪܐ ܒܘܬ ܚܛܪܢ. ܩܡܘ؟ ܕܗܘܐ ܣܘܙܓܪܐ ܒܝܢ ܐܪ̈ܥܝܐ، ܐܢܝ ܕܝܢܐ ܠܐܪܥܐ، ܘܥܠܝܐ، ܐܢܝ ܕܝܢܐ ܓܘ ܫܡܝܐ، ܒܝܢ ܒܪܢܫܐ ܘܒܝܢ ܡܪܝܐ ܐܠܗܐ. ܕܗܘܐ ܫܪܝܟܘܬܐ ܒܝܢ، ܫܪܝܟܘܬܐ ܘܡܣܩܬܐ ܕܬܫܒܘܚܬܐ ܒܪܢܫܐ ܘܡܠܐܟ̈ܐ ܕܫܡܝܐ ܡܘܕܠܐ. ܓܘ ܥܬܝܩܬܐ ܗܕܟ ܝܗܘܐ ܛܘܦܣܐ، ܐܝܡܢ ܕܝܗܘܐ ܣܬܪܐ، ܣܒܒ ܝܫܪܝ ܗܘܐ ܡܪܝܐ ܐܠܗܐ ܓܘ ܡܫܟܢܐ ܕܘܥܕܐ، ܓܘ ܩܒܘܬܐ ܕܩܘܠܐ، ܝܥܢܝ ܩܪܐ ܠܗ تابوت العهد. ܬܡܐ ܝܫܪܝ ܗܘܐ ܡܪܝܐ ܐܠܗܐ، ܘܣܬܪܐ ܗܡܫܐ ܝܗܘܐ ܛܝܡܐ، ܣܒܒ ܠܐ ܡܨܝ ܗܘܐ ܗܝܟ ܚܕ ܕܓܫܩ ܗܘܐ ܝܢ ܚܙܝ ܗܘܐ ܒܬܪ ܣܬܪܐ ܡܘܕܝ، ܐܠܐ ܦܐܫ ܗܘܐ ܩܛܝܠܐ ܝܢ ܡܝܬܐ. ܐܗܐ ܪܙܐ ܗܡܫܐ ܟܘܣܝܐ ܝܗܘܐ ܡܢ ܒܪܢܫܐ، ܗܠ ܐܝܓܗ ܕܐܬܐ ܠܗ ܡܪܢ ܘܩܡ ܦܬܚ ܠܗ ܐܗܐ ܣܬܪܐ، ܘܫܠܦ ܠܗ ܣܬܪܐ ܕܗܘ ܐܘܪܫܠܡ ܥܕܢܐ ܕܨܠܘܬܐ ܕܡܪܢ، ܛܘܦܣܐ ܕܡܪܝܐ ܐܠܗܐ ܩܡ ܓܠܝ ܠܗ ܪܙܐ ܕܝܗ ܕܦܘܪܩܢܐ ܩܐ ܟܠܗ ܒܪܢܫܘܬܐ، ܕܫܪܝܟܝ ܒܝܗ ܟܠܗ ܐܡܘܬ̈ܐ، ܘܗܘܐ ܠܢ ܣܘܙܓܪܐ ܒܦܓܪܐ ܕܡܫܝܚܐ ܥܡ ܐܠܗܐ. ܘܐܘ ܚܕܟܡܐ ܡܢ ܐܒܗ̈ܬܐ ܒܐܡܪܐ ܝܢܐ ܣܬܪܐ ܦܐܫ ܗܘܐ ܛܝܡܐ ܗܠ ܥܘܢܝܬܐ ܕܠܟܘ ܡܪܢ، ܐܝ ܒܬ ܗܡܙܡܚ ܒܣܗ ܒܘܫ ܕܩܬ. ܛܘܦܣܐ ܕܨܠܘܬܐ ܕܡܪܢ، ܘܦܝܫܠܗ ܓܠܝܐ ܟܠ ܡܢܕܝ ܕܝܗܘܐ ܓܘ ܩܕܘܫ ܩܘܕܫ̈ܐ ܩܐ ܒܪܢܫܐ. ܗܕܟ ܐܘܦ ܡܪܢ ܐܝܟ ܕܣܩܠܗ ܥܠ ܙܩܝܦܐ ܓܠܝ ܠܗ ܩܐܠܢ ܟܠܗ ܪܙܐ ܐܠܗܝܐ، ܕܗܘܐ ܠܢ ܫܪܝܟܘܬܐ ܒܝܗ ܘܥܡܗ ܘܒܝܗ. ܗܕܝ ܕܝܠܢ ܣܬܪܐ ܝܗܘܐ، ܡܘܕܝ ܝܠܗ ܡܥܢܝܐ ܕܣܬܪܐ؟ ܐܝ ܕܝܠܗ ܦܓܪܐ ܕܡܪܢ، ܐܝܟ ܕܝܠܗ ܡܚܙܘܝܐ ܓܘ ܥܒܪ̈ܝܐ 10:19، ܗܘ ܕܦܝܫܠܗ ܫܠܝܦܐ ܒܘܬ ܚܛܪܢ ܩܕ ܥܒܕ ܫܠܡܐ ܒܝܢ ܫܡܝܢܝ̈ܐ ܘܐܪܥܢܝ̈ܐ، ܒܝܢ ܐܠܗܐ ܘܒܪܢܫܐ. ܘܗܘܐ ܠܗ ܒܪܢܫܐ ܫܪܝܟܘܬܐ ܥܡ ܡܠܐܟ̈ܐ ܘܩܡ ܫܒܘܚܐ ܠܐܠܗܐ. ܚܪܬܐ ܐܚܘܢܘ̈ܬܝ، ܒܚܙܝܐ ܝܘܚ ܐܝܬܢ ܝܫܪܝ ܠܗ ܟܗܢܐ ܗܡܫܐ ܒܪܫܡܐ ܕܨܠܝܒܐ، ܐܝ ܕܝܠܗ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܒܪܫܡܐ ܕܨܠܝܒܐ ܓܢܒܪܐ ܘܚܝܠܢܐ. ܐܗܐ ܪܫܡܐ ܕܨܠܝܒܐ ܡܐܝܟܐ ܝܠܗ ܫܪܘܝܐ؟ ܡܐܝܟܐ ܥܒܪܗ؟ ܪܫܡܐ ܕܨܠܝܒܐ ܝܗܘܐ ܗܘ ܪܫܡܐ ܩܕ ܦܐܫ ܗܘܐ ܦܪܝܫܐ ܡܫܝܚܝܐ ܡܢ ܠܐ ܡܫܝܚܝܐ. ܓܘ ܫܪܝܬܐ ܕܟܪܣܛܝܢܘܬܐ ܝܗܘܐ ܕܝܗ ܪܫܡܐ ܥܠ ܓܘܕܢ̈ܐ، ܝܢ ܓܘ ܟܬܒ̈ܐ، ܝܢ ܓܘ ܚܝܘܬܐ، ܗܡܫܐ ܥܠ ܓܢܗ ܩܕ ܦܪܫܝ ܗܘܘ ܠܗ ܓܢܗ ܡܢ ܐܢܫ̈ܐ ܚܢܦ̈ܐ ܘܠܐ ܡܗܘܡܢ̈ܐ. ܘܝܗܘܐ ܚܕ ܙܘܥܐ ܘܚܕ ܪܫܡܐ ܕܡܚܙܝܬܐ ܕܚܝܠܐ ܘܗܝܡܢܘܬܐ ܒܦܘܪܩܢܐ ܕܝܗܒܠ ܠܗ ܡܪܢ. ܐܝܢܐ ܩܡܘ ܩܡ ܡܬܝ ܠܗ ܐܒܗ̈ܬܐ ܐܗܐ ܪܫܡܐ ܓܘ ܫܪܝܬܐ ܕܟܪܣܛܝܢܘܬܐ؟ ܝܢ ܐܗܐ ܪܫܡܐ ܕܐܟܝ ܦܝܫܠܗ ܡܘܦܠܚܐ؟ ܐܒܗ̈ܬܐ ܫܠܝܚ̈ܐ ܡܘܦܠܚ ܠܗܘܢ ܪܫܡܐ ܝܗܘܐ ܐܝܟ ܡܪܢ ܦܩܕ ܠܗ. ܓܘ ܡܬܝ 28:19، ܗܘ ܕܐܡܝܪܗ ܚܘܫܘܢ ܘܬܠܡܕܘܢ ܟܠ ܛܝܦܐ ܘܡܥܡܕܘܢ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܘܪܫܡܐ ܕܨܠܝܒܐ ܘܬܠܝܬܝܘܬܐ ܩܕܝܫܬܐ ܝܠܗ ܚܝܠܐ ܐܠܗܝܐ ܩܐ ܟܠ ܕܐܢܝ ܕܗܡܢܝ ܒܝܗ. ܐܝܟ ܕܝܠܗ ܡܪܝ ܥܒܕܝܫܘܥ ܕܨܘܒܐ، ܪܘܫܡܐ ܕܨܠܝܒܐ ܝܠܗ ܚܬܡܐ ܕܟܠܗ ܪ̈ܙܐ. ܟܠܗ ܪ̈ܙܐ ܕܓܘ ܥܕܬܐ ܘܨܠܘ̈ܬܐ ܕܓܘ ܥܕܬܐ ܫܪܐ ܒܪܘܫܡܐ ܕܨܠܝܒܐ، ܗܘ ܕܝܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܝܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܗܘ ܕܝܠܗ ܡܟܡܠܢܐ ܕܟܠ ܪ̈ܙܐ ܐܠܗܝ̈ܐ، ܘܟܐ ܝܗܒܠ ܚܝܠܐ ܘܦܘܪܩܢܐ ܩܐ ܕܐܢܝ ܕܗܡܢܝ ܒܝܗ. ܓܘ ܪܘܫܡܐ ܕܨܠܝܒܐ ܐܝܬ ܪܒܐ doctrine، ܐܝܬ ܪܒܐ dogma، عقائد، ܕܐܚܢܢ ܒܪܘܫܡܐ ܕܨܠܝܒܐ ܪܫܡܚ ܠܗ ܒܐܝܕܐ ܕܝܡܝܢܐ، ܣܒܒ ܝܡܝܢܐ ܕܚܝܠܐ ܕܒܪܘܢܐ ܣܩܠܬܘ ܠܗ ܡܢ ܝܡܝܢܐ ܕܒܒܐ، ܘܒܬܠܬܐ ܨܒܥ̈ܬܐ ܬܠܬܐ ܩܢܘܡ̈ܐ ܐܠܗܝ̈ܐ ܒܚܕ ܐܝܕܐ، ܐܝ ܕܝܠܗ ܚܕ ܟܝܢܐ ܐܠܗܝܐ. ܡܢܕܝ ܩܕܡܝܐ ܐܝܓܗ ܕܪܫܡܚ ܨܠܝܒܐ، ܟܐ ܫܪܚ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܚܒܪܐ ܕܫܡܐ ܝܠܗ ܩܐ ܚܕ، ܗܘ ܕܝܠܗ ܚܕ ܟܝܢܐ ܐܠܗܝܐ، ܗܡܢܚ ܐܠܗܐ ܝܠܗ ܚܕ، ܠܐ ܝܢܐ ܬܠܬܐ ܐܠܗ̈ܐ. ܕܐܟܝ ܐܡܪܐ ܒܫܡܐ ܕܒܒܐ، ܚܪܬܐ ܒܪܘܢܐ ܘܪܘܚܐ ܕܩܘܕܫܐ، ܗܡܘܢܐ ܝܘܚ ܒܬܠܝܬܝܘܬܐ ܩܕܝܫܬܐ ܙܐ. ܘܚܪܬܐ ܐܝܓܗ ܕܐܟܝ ܐܡܪܐ ܒܫܡܐ ܕܒܒܐ ܘܒܪܘܢܐ، ܒܒܐ ܗܘ ܕܫܘܕܪ ܒܪܘܢܐ. ܠܐܟܐ ܗܡ ܗܡܘܢܐ ܝܘܚ ܒdogma ܝܢ عقيدة ܕincarnation، ܝܥܢܝ تجسد. ܗܘ ܪܫܡܐ ܕܨܠܝܒܐ ܫܪܐ ܡܢ ܪܫܐ، ܚܪܬܐ ܨܠܚ ܠܟܣܐ. ܡܠܬܐ ܕܐܠܗܐ ܕܫܩܠ ܠܗ ܦܓܪܐ ܡܢ ܒܬܘܠܬܐ ܘܩܕܝܫܬܐ ܘܫܪܐ ܠܗ ܓܘ ܡܪܒܥܐ ܕܡܪܬܝ ܡܪܝܡ. ܚܪܬܐ ܘܪܘܚܐ ܕܩܘܕܫܐ، ܚܪܬܐ ܝܣܩܚ، ܐܝܟܐ ܝܙܚ ܠܐܝܕܐ ܕܝܡܝܢܐ، ܡܪܢ ܣܩ ܠܗ ܥܠ ܙܩܝܦܐ ܘܡܝܬ ܠܗ ܘܩܝܡ ܠܗ ܘܣܩܠܬܘ ܠܗ ܡܢ ܝܡܝܢܐ ܕܒܒܐ. ܚܪܬܐ ܪܘܚܐ ܕܩܘܕܫܐ ܕܫܘܕܪܗ ܪܘܚܐ ܕܩܘܕܫܐ ܟܐ ܚܬܡܐ ܠܓܒܐ ܕܣܡܠܐ. ܐܝܢ ܙܐ ܡܠܦܢܢ ܕܒܪܘܢܐ ܗܡܘܢܐ ܝܘܚ ܒܦܘܠܚܢܐ ܕredemption، ܝܥܢܝ فداء ܕܒܪܘܢܐ ܕܥܒܝܕ ܠܗ، ܘܗܡܘܢܐ ܝܘܚ ܒܩܝܡܬܐ ܕܒܪܘܢܐ ܘܣܩܬܗ، ܘܗܡܘܢܐ ܝܘܚ ܕܫܘܕܪܗ ܪܘܚܐ ܕܩܘܕܫܐ ܡܢ ܟܣ ܒܒܐ. ܣܒܒ ܡܢ ܒܒܐ ܐܚܟܝ ܦܠܛ ܪܘܚܐ ܕܩܘܕܫܐ، ܟܐ ܢܦܩ، ܐܝܟ ܕܐܡܪܚ. So ܕܝܠܢ ܟܡܐ عقائد ܐܝܬ ܓܘ ܕܐܗܐ ܪܫܡܐ ܕܨܠܝܒܐ ܓܢܒܪܐ ܚܝܠܢܐ ܕܝܠܗ ܡܠܝܐ ܚܝܠܐ. ܩܕܡܝܬܐ ܗܡܘܢܐ ܝܘܚ ܒܚܕ ܟܝܢܐ ܐܠܗܝܐ، ܚܪܬܐ ܬܪܝ ܗܡܘܢܐ ܝܘܚ ܒܬܠܝܬܝܘܬܐ ܩܕܝܫܬܐ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ. ܚܪܬܐ ܗܡܘܢܐ ܝܘܚ ܒincarnation، ܝܥܢܝ ܓܫܡܢܬܐ ܕܡܠܬܐ، ܝܥܢܝ تجسد ܡܢ ܒܬܘܠܬܐ. ܚܪܬܐ ܗܡܘܢܐ ܝܘܚ ܒredemption، ܝܥܢܝ فداء. ܣܒܒ ܪܫܡܐ ܕܨܠܝܒܐ ܝܠܗ ܡܕܟܪܬܢ ܥܠ ܚܝܠܐ ܘܦܘܪܩܢܐ ܕܡܪܢ ܝܗܒܠ ܠܗ ܩܐܠܢ ܒܡܘܬܗ ܒܘܬ ܚܛܪܢ ܘܩܝܡܬܗ. ܚܪܬܐ ܗܡܘܢܐ ܝܘܚ ܒܩܝܡܬܐ ܕܡܪܢ ܘܣܩܬܐ ܬܘܬܐ ܡܢ ܝܡܝܢܐ ܕܒܒܐ ܘܫܕܪܬܐ ܕܪܘܚܐ ܕܩܘܕܫܐ ܡܢ ܝܡܝܢܐ، ܝܙܚ ܠܣܡܠܐ ܕܫܘܕܪܗ ܩܐܠܢ ܪܘܚܐ ܕܩܘܕܫܐ. ܐܚܢܢ ܡܢ ܟܣ ܒܒܐ، ܐܚܢܢ ܕܝܘܚ ܗܘܐ ܝܬܝܒܐ ܡܢ ܓܒܐ ܕܣܡܠܐ. ܚܪܬܐ ܒܝܠܢ ܚܕ ܥܡ ܡܝܬܐ ܕܝܘܚ ܡܢ ܝܡܝܢܐ. ܗܕܝܐ ܕܝܠܢ ܐܚܘܢܘ̈ܬܝ ܟܡܐ ܬܘܕܝܬ̈ܐ ܐܝܬ ܓܘ ܪܫܡܐ ܕܨܠܝܒܐ ܓܢܒܪܐ ܘܚܝܠܢܐ ܢܛܪܘܟܘܢ. ܐܗܐ ܝܠܗ ܝܣܘܪܐ ܕܪܫܡܐ ܕܨܠܝܒܐ ܒܝܢ. ܘܐܝܟ ܕܐܡܝܪܢ ܐܒܗ̈ܬܐ ܩܡ ܡܬܝ ܠܗ ܐܗܐ ܪܫܡܐ ܕܨܠܝܒܐ ܝܗܘܐ ܡܢ ܫܪܝܬܐ ܕܫܠܝܚ̈ܐ، ܣܒܒ ܦܘܩܕܢܐ ܕܡܪܢ ܝܗܘܐ ܦܐܫ ܡܘܦܠܚܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܡܪܝ ܐܝܣܚܩ ܕܢܝܢܘܐ ܒܐܡܪܐ ܝܠܗ، ܒܐܡܪܐ ܐܚܟܝ ܓܫܩܬܐ ܠܨܠܝܒܐ ܟܐ ܡܫܟܚܝ ܟܠ ܡܗܘܡܢ̈ܐ ܫܦܩܬ ܪܒܐ ܓܘܪܬܐ، ܣܒܒ ܒܝܗ ܟܐ ܚܙܝ ܘܦܪܡܝ ܠܟܠ ܪ̈ܙܐ ܐܠܗܝ̈ܐ. ܘܟܣ ܪܒܐ ܕܘܙ ܝܠܗ، ܐܚܟܝ ܐܝܟ ܕܚܙܐ ܠܢ ܓܘ ܕܐܢܝ doctrine، ܝܢ عقائد، ܝܢ dogma، ܕܝܢܐ ܐܣܝܪ̈ܐ ܒܪܫܡܐ ܕܨܠܝܒܐ. ܚܪܬܐ ܒܐܡܪܐ، ܟܐ ܡܚܙܐ ܠܢ ܐܘܦ ܙܐ ܗܝܡܢܘܬܐ ܒܨܠܝܒܐ، ܟܐ ܬܚܪܚ ܒܝܗ ܠܡܪܢ، ܕܚܘܒܐ ܡܘܚܙܐ ܠܗ ܩܐܠܢ، ܗܘ ܕܝܠܗ ܢܝܫܢܩܐ ܕܚܘܒܐ ܩܐܠܢ، ܩܡ ܙܒܢ ܠܢ ܘܓܠܒ ܠܗ ܠܡܘܬܐ ܒܡܘܬܗ ܘܒܩܝܡܬܗ ܩܡ ܡܩܝܡ ܠܢ ܥܡܗ. ܒܐܡܪܐ ܝܠܗ ܡܪܝ ܐܝܣܚܩ ܕܢܝܢܘܐ ܙܐ ܨܠܝܒܐ ܝܠܗ ܠܒܝܫܬܐ ܕܡܪܢ، ܟܠ ܥܕܢܐ ܕܚܙܚ ܠܨܠܝܒܐ، ܟܐ ܬܚܪܚ ܠincarnation، التجسد، عقيدة التجسد ܕܒܪܘܢܐ ܫܩܠ ܠܗ ܦܓܪܐ. ܐܝܟ ܕܐܠܗܘܬܐ ܫܩܠ ܠܗ ܐܢܫܘܬܐ، ܗܘܐ ܠܗ ܚܕ ܡܢܗ ܕܠܐ ܦܘܪܫܢܐ، ܗܕܟ ܐܘܦ ܨܠܝܒܐ ܩܕܝܫܐ ܕܝܠܗ ܠܒܝܫܬܐ ܕܡܠܬܐ ܕܐܠܗܐ. ܗܕܟ ܐܘܦ ܡܪܝ ܝܘܚܢܢ ܦܘܡܐ ܕܕܗܒܐ ܒܐܡܪܐ ܝܠܗ، ܪܫܘܡܘܢ ܨܠܝܒܐ ܗܡܫܐ ܡܢ ܩܕܡ ܦܠܛܘܟܘܢ، ܓܘ ܥܒܪܬܘܟܘܢ، ܩܕܡ ܕܡܟܝܬܘܢ، ܠܓܘܕܢܘܟܘܢ، ܠܟܬܒܘܟܘܢ ܡܬܒܘܢ ܨܠܝܒܐ، ܣܒܒ ܨܠܝܒܐ ܝܠܗ ܢܝܫܢܩܐ ܕܓܠܝܒܘܬܐ ܘܣܛܢܐ ܟܐ ܪܓܕܝ ܡܢܗ. ܟܐ ܝܗܒܠ ܠܢ ܚܝܠܐ ܐܗܐ ܨܠܝܒܐ، ܘܒܬ ܡܩܝܡ ܠܢ ܡܢ ܒܝܬ ܡܝ̈ܬܐ. ܐܗܐ ܝܗܘܐ ܥܠ ܪܫܡܐ ܕܨܠܝܒܐ. ܗܕܝܐ ܦܪܡܝ ܠܢ ܡܘ ܝܠܗ ܡܥܢܝܐ ܕܪܫܡܐ ܕܨܠܝܒܐ، ܘܐܝܡܢ ܥܒܪܗ ܪܫܡܐ ܕܨܠܝܒܐ؟ ܝܗܘܐ ܡܢ ܫܪܝܬܐ ܕܫܠܝܚ̈ܐ ܡܘܦܠܚܐ ܠܗܘܢ ܩܕ ܦܪܫܝ ܗܘܘ ܓܢܝܗܝ ܡܢ ܐܢܫ̈ܐ ܚܢܦ̈ܐ. ܘܚܪܬܐ ܡܘܕܝ ܝܢܐ ܪ̈ܙܐ ܐܣܝܪ̈ܐ ܓܘ ܪܫܡܐ ܕܨܠܝܒܐ ܓܢܒܪܐ ܘܚܝܠܢܐ؟ ܗܘܡܙܡ ܠܢ ܒܣ ܕܚܕ، ܗܡܘܢܐ ܝܘܚ ܚܕ ܟܝܢܐ ܐܠܗܝܐ ܒܚܕ ܐܠܗܐ، ܗܡܘܢܐ ܝܘܚ ܒܬܠܝܬܝܘܬܐ ܩܕܝܫܬܐ، ܗܡܘܢܐ ܝܘܚ ܒܓܫܡܢܬܐ ܕܡܠܬܐ ܕܐܠܗܐ ܫܩܠ ܠܗ ܦܓܪܐ ܡܢ ܒܬܘܠܬܐ، ܝܥܢܝ incarnation، ܗܡܘܢܐ ܝܘܚ ܒܬ ܦܘܠܚܢܐ ܕܕܒܚܬܐ ܕܓܢܐ، redemption، فداء. ܗܡܘܢܐ ܝܘܚ ܒܩܝܡܬܐ ܕܡܪܢ ܘܣܩܬܐ ܕܝܗ ܘܬܘܬܐ ܡܢ ܝܡܝܢܐ ܕܒܒܐ، ܘܗܡܘܢܐ ܝܘܚ ܙܐ ܕܫܘܕܪܗ ܪܘܚܐ ܕܩܘܕܫܐ، ܪܘܚܐ ܕܦܪܩܠܝܛܐ ܡܢ ܟܣ ܒܒܐ ܐܠܢ، ܩܕ ܫܩܠ ܠܢ ܡܢ ܓܒܐ ܕܣܡܠܐ ܡܝܬܐ ܠܢ ܠܓܒܐ ܕܝܡܝܢܐ. ܐܗܐ ܦܫܝܛܐܝܬ ܥܠ ܪܫܡܐ ܕܨܠܝܒܐ ܘܩܡܘ ܦܐܫ ܗܘܐ ܡܘܦܠܚܐ. ܚܪܬܐ ܚܙܝܬܘܢ ܐܚܘܢܘ̈ܬܝ ܒܬܪ ܕܐܡܪ ܟܗܢܐ ܫܪܝ ܠܗ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܘܪܫܡ ܨܠܝܒܐ ܠܓܢܗ، ܝܐܡܪ ܒܩܠܐ ܟܘܦܐ، ܝܐܡܪ ܠܐ ܝܠܗ ܚܕܝܐ، ܝܐܡܪܝ ܠܗ ܒܩܠܐ ܪܡܐ. ܝܐܡܪ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ، ܟܠ ܥܕܢܐ ܠܥܠܡܝܢ ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ ܝܐܡܪ ܟܬܝܒܐ ܝܢܐ ܓܘ ܟܬܒܐ ܕܟܗܢ̈ܐ ܝܐܡܪ ܬܠܬܐ ܓܗ̈ܐ. ܩܡܘ ܬܠܬܐ ܓܗ̈ܐ؟ ܥܠ ܬܠܬܐ ܩܢܘܡ̈ܐ ܐܠܗܝ̈ܐ. ܬܫܒܘܚܬܐ ܠܐܠܗܐ ܒܡܪܘܡܐ ܒܒܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ ܒܪܘܢܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ ܪܘܚܐ ܕܩܘܕܫܐ. ܐܢܐ ܬܠܬܐ ܩܢܘܡ̈ܐ ܕܝܢܐ ܓܘ ܚܕ ܟܝܢܐ ܐܠܗܝܐ ܦܝܫܝ ܡܫܘܒܚܐ ܘܚܩܝܪܐ ܗܠ ܐܒܕ. ܡܘܕܝ ܝܢܐ ܡܥܢܝܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ؟ ܬܫܒܘܚܬܐ ܠܐܠܗܐ ܒܡܪܘܡܐ ܐܝܬ ܠܗ ܪܒܐ ܡܥܢܝܐ ܐܚܘܢܘ̈ܬܝ، ܒܣ ܡܢ ܩܕܡ ܕܥܒܪܚ ܓܘܗ ܒܗܡܙܡܚ ܒܣ ܐܝܡܢ ܥܒܪܗ ܓܘ ܟܬܒܐ ܕܐܒܗ̈ܬܐ، ܓܘ ܟܬܒܐ ܕܛܟܣܐ ܕܟܗܢ̈ܐ، ܓܕ ܗܡܙܘܡܐ ܐܚܢܢ ܐܝܡܢ ܥܒܪܗ ܗܡܙܘܡܚ ܐܚܟܝ ܒܣ ܛܟܣܐ ܕܟܗܢ̈ܐ ܘܕܦܘܫܩ ܪ̈ܙܐ. ܣܒܒ ܐܢܝ ܐܝܬ ܗܘܐ ܡܢ ܩܕܡ ܕܡܬܒ ܗܘܐ ܠܗܘܢ ܡܪܝ ܝܫܘܥܝܗܒ ܘܡܪܝ ܛܝܡܬܐܘܣ ܡܘܪܝ ܗܘܐ ܠܗܘܢ ܓܘ ܛܟܣܐ ܕܟܗܢ̈ܐ. ܐܒܗ̈ܬܐ ܕܝܪ̈ܝܐ ܡܦܠܚܝ ܗܘܘ ܠܗܘܢ، ܐܢܝ ܟܠܗ ܦܝܫܐ ܝܢܐ ܫܩܝܠܐ ܡܢ ܐܒܗ̈ܬܐ ܕܝܪ̈ܝܐ ܕܝܪܐ ܥܠܝܬܐ. ܐܝܢ ܕܪܒܐ ܗܘܝܪܐ ܩܐ ܓܡܥܬܐ ܕܚܘܕܪܐ ܘܕܨܠܘܬܐ. ܕܝܪܐ ܕܡܪܝ ܓܒܪܐܝܠ ܡܪܝ ܐܒܪܗܡ. ܬܫܒܘܚܬܐ ܠܐܠܗܐ ܒܡܪܘܡܐ ܥܒܪܗ ܓܘ ܕܪܐ ܕܬܡܢܝܐ. ܘܩܡ ܫܩܠܝ ܠܗ ܐܒܗ̈ܬܐ ܡܢ ܐܘܢܓܠܝܘܢ ܐܘܦ ܐܝܐ، ܡܢ ܠܘܩܐ 2:14. ܩܡ ܫܩܠܝ ܠܗ ܐܝܓܗ ܕܒܬܟܪܐ ܝܬܘܢ ܐܚܘܢܘ̈ܬܝ ܐܝܓܗ ܕܡܪܢ ܗܘܐ ܠܗ ܙܪܩ ܠܗ ܡܠܐܟܐ ܡܫܚܘܕܐ ܪܥܝܐ، ܡܘܟܡܠ ܠܗ ܟܠܗ ܡܫܚܕܬܐ، ܐܡܪܐ ܚܙܐ ܠܗ ܐܝܢܐ ܣܥܬܐ ܕܡܠܐܟ̈ܐ ܥܡܗ، ܘܗܘܐ ܠܗ ܚܕ ܒܗܪܐ ܪܒܐ ܠܕܪܥܝܐ ܘܐܡܝܪܗ، ܘܐܢ ܡܠܐܟ̈ܐ ܡܫܒܘܚܐ ܝܗܘܘ ܒܐܡܪܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܬܫܒܘܚܬܐ ܠܐܠܗܐ ܕܝܠܗ ܓܘ ܫܡܝܐ، ܘܥܠ ܐܪܥܐ ܫܠܡܐ. ܩܡܘ؟ ܣܒܒ ܐܠܗܐ ܫܩܠ ܠܗ ܦܓܪܐ ܡܢ ܒܬܘܠܬܐ، ܡܠܬܐ ܕܐܠܗܐ. ܫܩܠ ܠܗ ܦܓܪܐ ܡܢ ܒܬܘܠܬܐ، ܗܘ ܕܝܠܗ ܝܫܘܥ ܡܫܝܚܐ، ܗܘ ܕܝܠܗ ܐܡܪܐ، ܡܪܝ ܦܘܠܘܣ ܐܡܪܐ ܝܠܗ ܒܣ ܗܘ ܕܝܠܗ ܫܠܡܢ. ܒܪܘܢܐ ܕܐܠܗܐ ܫܩܠ ܠܗ ܦܓܪܐ ܡܢ ܒܬܘܠܬܐ، ܘܗܘܐ ܠܗ ܫܠܡܐ ܥܠ ܕܐܢܝ ܕܗܡܢܝ ܒܝܗ، ܘܣܒܪܐ ܛܒܐ ܩܐ ܟܠܗ ܒܪܢܫܘܬܐ ܩܐ ܕܐܢܝ ܕܗܡܢܝ ܒܝܗ. ܨܠܝܬܐ ܕܡܠܬܐ ܕܐܠܗܐ ܝܗܘܐ ܫܠܡܐ ܘܣܘܙܓܪܐ ܒܝܢ ܐܠܗܐ ܘܒܪܢܫܐ ܒܒܪܘܢܗ ܝܚܝܕܝܐ. ܐܝ ܕܝܗܒ ܠܗ ܫܠܡܐ ܩܐ ܒܪܢܫܘܬܐ ܘܝܗܒ ܠܗ ܗܝܒܝ ܛܒܬܐ ܩܐ ܕܐܢܝ ܕܗܡܢܝ ܒܝܗ، ܩܐ ܚܝܘܬܐ ܘܩܐ ܡܠܟܘܬܐ ܕܝܠܗ ܒܣܦܪܢ. ܐܕܝܐ ܝܕܥ ܠܢ ܡܘܕܝ ܝܠܗ ܡܥܢܝܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܬܫܒܘܚܬܐ ܠܐܠܗܐ ܒܡܪܘܡܐ ܗܘ ܕܝܠܗ ܒܫܡܝܐ، ܘܥܠ ܐܪܥܐ ܫܠܡܐ ܗܘ ܕܨܠܐ ܠܗ ܥܠ ܐܪܥܐ ܘܫܩܠ ܠܗ ܦܓܪܐ ܡܢ ܒܬܘܠܬܐ. ܡܠܬܐ ܕܐܠܗܐ ܕܥܒܝܕ ܠܗ ܣܘܙܓܪܐ ܒܝܢ ܫܡܝܐ ܘܐܪܥܐ، ܘܗܘܐ ܠܗ ܗܝܒܝ ܛܒܬܐ ܩܐ ܒܪܢܫܘܬܐ، ܩܐ ܚܝܘܬܐ ܕܬܪܝ، ܕܗܘܐ ܠܗ ܗܝܒܝ ܩܐ ܒܬܪ ܕܫܢܐ ܡܢ ܕܐܗܐ ܥܠܡܐ، ܕܚܝܐ ܥܡ ܐܠܗܐ ܚܕ ܓܗܐ ܐܚܪܬܐ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܗܘܝܬܘܢ ܗܡܫܐ ܚܦܝܛܐ ܥܠ ܕܗܝ ܗܝܒܝ ܕܝܬܘܢ ܒܣܦܪܐ، ܐܝ ܕܝܠܗ ܡܠܟܘܬܐ ܕܐܠܗܐ. ܐܝܡܢ ܥܒܪܗ ܬܫܒܘܚܬܐ ܠܐܠܗܐ ܒܡܪܘܡܐ ܓܘ ܥܕܬܐ؟ ܥܒܪܗ ܕܪܐ ܕܬܡܢܝܐ، ܐܝܟ ܕܐܡܝܪܢ. ܩܡܘ ܩܡ ܡܬܝ ܠܗ ܐܒܗ̈ܬܐ؟ ܬܫܒܘܚܬܐ ܠܐܠܗܐ ܒܡܪܘܡܐ ܝܗܘܐ ܬܫܒܘܚܬܐ ܕܚܕܘܬܐ، ܬܫܒܘܚܬܐ ܕܝܗܒܠܬܐ ܕܗܝܒܝ ܘܫܠܡܐ، ܬܫܒܘܚܬܐ ܕܡܠܝܬܐ ܝܠܗ ܡܢ ܚܘܒܐ ܐܠܗܝܐ. ܘܝܠܗ ܬܫܒܘܚܬܐ ܕܡܠܐܟ̈ܐ ܕܫܘܪܟ ܠܢ ܒܝܗ ܐܘܦ ܐܚܢܢ ܒܪܢܫܐ. ܣܘܙܓܪܐ ܗܘܐ ܠܗ ܒܝܢ ܥܠܝܐ ܘܬܚܬܝܐ، ܥܠܝܐ ܕܝܠܗ ܡܪܝܐ ܐܠܗܐ ܘܬܚܬܝܐ ܐܚܢܢ ܐܪܥܢܝܐ. ܘܝܠܗ ܫܪܝܟܘܬܐ ܒܝܢ ܡܠܐܟܐ ܘܒܪܢܫܐ ܠܡܫܒܘܚܐ ܠܐܠܗܐ. ܐܝܢܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܐܝܢ ܓܪܓ ܝܠܦܚ ܡܢܗ ܓܘ ܚܝܘܬܢ ܕܗܡܫܐ ܗܘܚ ܡܫܟܘܪܐ ܘܚܕܝܐ ܓܘ ܟܠ ܡܢܕܝ ܕܥܒܪܚ ܓܘܗ. ܘܫܪܚ ܠܗ ܝܘܡܢ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ، ܘܬܟܪܚ ܗܡܫܐ ܡܪܢ ܥܡܢ ܝܠܗ ܘܫܠܡܢ ܗܘ ܝܠܗ. ܠܐ ܙܕܥܚ ܐܝܓܗ ܕܥܒܪܚ ܓܘ ܥܝܩܘܝܬ̈ܐ ܘܚܫ̈ܐ، ܐܠܐ ܗܘܚ ܡܫܒܘܚܐ ܘܚܕܝܐ. ܩܡܘ؟ ܣܒܒ ܗܝܒܝܢ ܓܘܪܐ ܝܠܗ ܒܡܪܢ، ܗܘ ܒܬ ܦܪܩ ܠܢ، ܢܒܠ ܠܢ ܠܟܣܠܗ. ܡܠܦܐ ܠܢ ܚܝܘܬܐ ܕܡܫܒܚܬܐ ܘܚܕܘܬܐ. ܐܝܟ ܕܪܥܝܐ ܕܝܬܝܒܐ ܓܘ ܚܫܟܐ ܙܪܩ ܠܗ ܠܒܪܐ ܘܡܫܘܒܚ ܠܗܘܢ ܠܐܠܗܐ ܘܚܕܝ ܠܗܘܢ ܪܥܝܐ ܘܪܚܛ ܠܗܘܢ ܠܟܣ ܡܪܢ. ܗܕܟ ܐܘܦ ܐܚܢܢ ܗܘܚ ܥܡ ܕܪܥܝܐ. ܐܚܢܢ ܕܝܘܚ ܒܚܝܐ ܓܘ ܚܛܝܬܐ ܕܥܪܚ ܠܟܣ ܡܪܝܐ ܐܠܗܐ ܘܡܫܒܚܚ ܥܡ ܕܡܠܐܟ̈ܐ ܘܐܬܚ ܠܟܣ ܒܪܘܢܐ ܓܘ ܥܕܬܐ ܕܝܗ، ܫܩܠܚ ܦܓܪܗ ܘܕܡܗ ܘܐܡܪܚ ܬܫܒܘܚܬܐ ܠܫܡܘܟ ܝܐ ܡܪܝ ܘܐܠܗܝ، ܕܥܠ ܐܪܥܐ ܝܗܒܠܘܟ ܫܠܡܐ، ܒܪܘܢܘܟ ܝܚܝܕܝܐ، ܗܘ ܕܗܘܐ ܠܗ ܣܒܪܐ ܛܒܐ ܩܐ ܒܢܝ̈ܢܫܐ، ܗܘ ܕܗܘܐ ܠܗ ܗܝܒܝ ܛܒܬܐ ܩܐ ܒܪܢܫܐ ܕܗܡܫܐ ܓܫܩܚ ܒܝܗ ܘܗܝܟ ܠܐ ܩܛܥܚ ܗܝܒܝ. ܗܕܝܐ ܐܝܐ ܝܗܘܐ ܦܘܫܩܐ ܦܫܝܛܐ ܥܠ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܩܡܘ ܐܒܗ̈ܬܐ ܩܡ ܡܬܝ ܠܗ ܘܐܝܡܢ ܩܡ ܡܬܝ ܠܗ. ܐܚܘܢܘ̈ܬܝ، ܐܢܝ ܒܚܙܝܬܘܢ ܕܐܬܚ ܗܡܙܡܚ ܒܣ ܐܢܝ ܨܠܘ̈ܬܐ، ܨܠܘܬܐ ܡܪܢܝܬܐ ܘܬܫܒܘܚܬܐ ܠܐܠܗܐ ܒܡܪܘܡܐ، ܪܘܫܡܐ ܕܨܠܝܒܐ ܩܕܝܫܐ، ܨܠܘܬܐ ܡܢ ܩܕܡ ܡܪܡܝܬܐ ܘܡܪܡܝܬܐ، ܐܢܝ ܐܒܗ̈ܬܐ ܟܠܗ ܚܕܟܡܐ ܝܐܡܪܝ ܦܝܫܐ ܝܗܘܐ ܫܩܝܠܐ ܡܢ ܛܟܣܐ ܕܩܘܛܥܐ. ܛܟܣܐ ܕܩܘܛܥܐ ܝܠܗ ܨܠܘܬܐ ܕܣܥܬ 9 ܩܕܡܬܐ. ܒܚܙܝܬܘܢ ܓܘ ܨܘܡܐ ܪܒܐ ܝܗܘܐ ܚܕ ܡܢ ܛܟܣܐ ܕܪܒܢܐ ܣܥܬ 9 ܩܕܡܬܐ ܕܨܠܐ ܗܘܐ ܨܠܘܬܐ. ܐܚܘܢܘ̈ܬܝ، ܨܠܘܬܐ ܡܪܢܝܬܐ ܕܡܪܢ ܡܘܠܦܐ ܠܗ، ܐܝ ܕܝܠܗ ܐܒܘܢ ܕܫܡܝܐ، ܡܢ ܩܕܡ ܕܐܡܪܢ ܐܒܗ̈ܬܐ ܕܐܟܝ ܝܢܐ ܡܢܗܘܪܐ ܠܗ، ܚܕܟܡܐ ܒܐܡܪܐ ܝܢܐ ܕܪܐ ܕ7 ܥܒܪܗ، ܚܕܟܡܐ ܒܐܡܪܐ ܝܢܐ ܕܪܐ ܕ8 ܡܪܝ ܛܝܡܬܐܘܣ. ܚܕ ܢܘܗܪܐ ܪܒܐ ܦܫܝܛܐ، ܩܕ ܐܙܠܚ ܡܢ ܩܕܡ ܕܐܢܝ ܐܒܗ̈ܬܐ ܕܪܐ ܕ7 ܘ6، ܐܢ ܕܥܪܚ ܠܡܪܝ ܢܪܣܝ ܩܝܬܪܐ ܕܪܘܚܐ ܓܘ ܦܘܫܩܐ ܐܪܙܐ ܩܕܝܫܐ، ܛܘܥܬܐ ܕܡܘܨܠ، ܡܛܒܥܬܐ ܐܬܘܪܝܬܐ ܕܡܕܢܚܐ، ܡܚܙܘܝܐ ܝܠܗ ܒܚܪܝܬܐ ܬܪܝ ܓܗ̈ܐ ܦܝܫܐ ܐܡܝܪܬܐ. ܐܢ ܒܚܪܝܬܐ ܬܪܝ ܓܗ̈ܐ ܦܝܫܐ ܐܡܝܪܬܐ، ܐܝܢܐ ܐܘܦ ܫܪܝܬܐ ܕܐܒܘܢ ܕܫܡܝܐ ܟܐ ܦܝܫܐ ܐܡܝܪܬܐ. ܠܐ ܐܚܟܝ ܡܚܙܘܝܐ ܝܠܗ ܒܚܪܝܬܐ ܬܪܝ ܓܗ̈ܐ ܦܝܫܐ ܐܡܝܪܬܐ، ܐܠܐ ܡܕܘܥܐ ܝܠܗ. ܚܙܝܬܘܢ ܓܘ ܦܬ ܦܐ ܗܐ، ܝܢ ܩܕܡ ܫܩܠܝ ܩܘܪܒܢܐ ܩܕܝܫܐ، ܩܕܡ ܕܐܡܪ ܩܘܕܫܐ ܠܩܕܝܫ̈ܐ ܝܐ ܒܫܠܡܘܬܐ، ܡܕܟܘܪܐ ܝܠܗ ܡܪܝ ܢܪܣܝ، ܡܢ ܩܕܡ ܕܐܡܪܝ، ܝܐܡܪܝ ܗܘܐ ܐܒܘܢ ܕܫܡܝܐ، ܘܚܪܬܐ ܓܘ ܦܬ ܦܐ ܗܐ، ܘܚܪܬܐ ܓܘ ܦܬܐ ܕܨܕܐ ܛܝܬ، ܡܕܟܘܪܐ ܝܠܗ ܡܢ ܒܬܪ ܕܐܡܪ ܡܫܡܫܢܐ ܟܠܢ ܗܟܝ ܠܕܘܝܕ، ܡܘܗܒܬܐ ܕܛܝܒܘܬܐ ܕܪܘܚܐ ܕܩܘܕܫܐ ܩܪܒ ܠܢ ܘܫܬܘܝ ܠܢ ܘܫܬܘܬܦ ܠܢ. ܒܬܪ ܗܕܟ ܡܪܐ ܒܬܪ ܕܐܡܪ ܐܗܐ ܒܥܒܪ ܟܗܢܐ، ܘܡܢܗ ܟܠܗ ܐܢܝ ܟܣܐ ܘܦܝܠܣܐ ܡܬܒ ܠܗ ܥܕܢܐ ܒܨܠܐ ܟܗܢܐ ܨܠܘܬܐ، ܐܝ ܕܨܠܝ ܠܗ، ܘܚܪܬܐ ܐܡܪܐ ܝܠܗ، ܚܘܬܐ ܐܡܪܐ ܝܠܗ ܗܝܓܗ ܨܠܘܬܐ ܕܡܘܠܦ ܠܗ ܦܘܡܐ ܡܚܝܢܐ، which is ܡܪܢ ܝܫܘܥ ܡܫܝܚܐ، ܐܝ ܕܝܠܗ ܐܒܘܢ ܕܫܡܝܐ، ܟܐ ܡܨܠܝ ܟܠܗ ܓܘ ܡܕܒܚܐ ܘܠܒܕܪ ܥܡ ܟܠܗ جماعة، ܝܥܢܝ ܐܢܝ ܕܝܢܐ ܓܘ ܩܢܟܐ ܘܐܢܝ ܕܝܢܐ ܩܡ ܬܪܥܐ ܕܩܢܟܐ، ܐܢܝ ܕܝܠܗ ܛܝܦܐ، ܐܡܪܐ ܒܝܗ ܟܐ ܡܫܪܚ ܟܠܗ ܨܠܘܬܐ ܕܩܕܡܬܐ، ܝܥܢܝ ܕܨܦܪܐ ܘܕܪܡܫܐ، ܘܒܝܗ ܟܐ ܡܬܡܡܚ، ܝܥܢܝ ܡܟܡܠܚ ܟܠܗ ܪܙܐ ܕܥܕܬܐ ܩܕܝܫܬܐ، ܝܥܢܝ ܕܠܐ ܨܠܘܬܐ ܡܪܢܝܬܐ ܪܙܐ ܕܥܕܬܐ ܩܕܝܫܬܐ ܠܐ ܦܝܫܝ ܡܘܟܡܠܐ. ܘܡܢܗܘܪܐ ܝܠܗ ܐܠܗ ܨܠܘܬܐ ܕܐܒܘܢ ܕܫܡܝܐ ܓܘ ܚܪܝܬܐ ܕܝܗ، ܐܡܪܐ ܒܝܗ ܟܐ ܦܐܫ ܡܘܟܡܠܐ. ܚܪܬܐ ܐܡܪܐ ܝܠܗ ܕܐܝ ܨܠܘܬܐ ܕܫܘܪܐ ܠܗ ܒܝܗ ܟܗܢܐ، ܕܐܪ ܒܚܬܡ ܒܝܗ ܐܝ ܕܝܠܗ ܐܒܘܢ ܕܫܡܝܐ. ܝܥܢܝ ܡܚܙܘܝܐ ܝܠܗ ܡܪܝ ܢܪܣܝ، ܫܪܝܬܐ ܕܪܙܐ ܝܐܡܪܝ ܗܘܐ ܐܒܘܢ ܕܫܡܝܐ، ܡܢ ܩܕܡ ܕܫܩܠܝ ܗܘܐ ܩܘܪܒܢܐ ܝܐܡܪܝ ܗܘܐ ܐܒܘܢ ܕܫܡܝܐ، ܘܚܪܬܐ ܒܬܪ ܚܬܡܬܐ، ܒܬܪ ܕܫܩܠ ܠܗܘܢ ܩܘܕܫܐ، ܝܥܢܝ ܦܓܪܐ ܘܕܡܐ ܕܡܫܝܚܐ، ܡܢ ܩܕܡ ܕܐܡܪ ܚܘܬܡܐ ܝܐܡܪܝ ܗܘܐ ܐܒܘܢ ܕܫܡܝܐ، ܩܕ ܐܡܪܝ ܚܬܡܝ ܗܘܐ ܘܬܠܬܐ ܓܗ̈ܐ ܝܐܡܪܚ ܗܘܐ ܐܒܘܢ ܕܫܡܝܐ ܓܘ ܪܙܐ، ܛܘܦܣܐ ܬܠܬܐ ܓܗ̈ܐ ܡܪܢ ܕܨܘܠܐ ܠܗ ܓܘ ܓܢܬܐ ܕܓܕܣܝܡܢ، ܡܕܟܪܢܢ ܥܠ ܕܗܘ ܠܝܠܐ ܕܚܫܐ ܒܬ ܡܩܒܠ ܗܘܐ ܡܢ ܝܗܘܕܝ̈ܐ. ܘܐܗܐ ܝܗܘܐ ܚܕ ܦܘܫܩܐ ܪܒܐ ܦܫܝܛܐ ܕܡܪܝ ܢܪܣܝ ܡܢܗܘܪܐ ܝܠܗ ܥܠ ܨܠܘܬܐ ܕܐܒܘܢ ܕܫܡܝܐ، ܠܐ ܝܠܗ ܥܒܪܬܐ ܒܕܪܐ ܕ7، ܐܠܐ ܦܝܫܠܗ ܡܘܙܝܕܬܐ ܥܠܗ ܕܪܐ ܕ7. ܡܪܝ ܛܝܡܬܐܘܣ ܡܘܥܒܪܗ ܩܢܘܢܐ ܕܩܕܝܫ، ܩܕܝܫ، ܩܕܝܫ. ܚܕܟܡܐ ܕܒܚܙܝܬܘܢ ܐܒܗ̈ܬܐ ܡܘ ܝܢܐ ܒܐܡܪܐ ܒܣܗ. ܐܝܟ ܕܝܠܗ ܡܚܙܘܝܐ ܐܒܗ̈ܬܐ ܐܡܪܐ ܚܕܐ ܓܗܐ ܦܩܕ ܠܗ ܡܪܝ ܝܫܘܥܝܗܒ ܕܦܝܫܐ ܐܡܪܬܐ ܐܒܘܢ ܕܫܡܝܐ. ܡܪܝ ܝܫܘܥܝܗܒ ܗܘ ܕܩܡ ܓܡܥ ܠܗ ܛܟܣܐ ܕܚܘܕܪܐ ܘܡܘܬܝ ܠܗ ܫܒܘܥ̈ܐ ܘܟܠ ܡܢܕܝ ܩܡ ܡܪܝܙ ܠܗ. ܕܝܗܘܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܘܡܪܝ ܛܝܡܬܐܘܣ ܕܪܗ، ܡܪܝ ܛܝܡܬܐܘܣ ܩܬܘܠܝܩܐ ܦܛܪܝܪܟܐ، ܕܪܗ ܡܘܥܒܪܗ ܐܠܗ ܩܢܘܢܐ ܕܩܕܝܫ، ܩܕܝܫ، ܩܕܝܫ، ܕܝܐܡܪܚ ܠܗ ܡܢ ܩܕܡ ܐܘܢ ܕܒܫܡܝܐ. ܡܪܝ ܛܝܡܬܐܘܣ ܩܡ ܡܥܒܪ ܐܗܐ ܩܢܘܢܐ ܘܦܩܝܕ ܠܗ ܕܐܘܢ ܕܒܫܡܝܐ ܦܝܫܐ ܐܡܝܪܬܐ ܬܪܝ ܓܗ̈ܐ، ܒܫܘܪܝܐ ܕܪܙܐ ܘܚܬܡܬܐ ܕܪܙܐ. ܡܪܝ ܝܫܘܥܝܗܒ ܦܩܕܐ ܝܠܗ ܚܕ ܓܗܐ ܦܝܫܐ ܐܡܝܪܬܐ ܓܘ ܛܟܣܐ ܕܪܙܐ. ܐܝܢܐ ܡܪܝ ܛܝܡܬܐܘܣ ܕܪܗ ܡܘܙܝܕ ܠܗ ܐܠܗ ܩܢܘܢܐ ܕܩܕܝܫ، ܩܕܝܫ، ܩܕܝܫ ܕܐܘܢ ܕܒܫܡܝܐ، ܕܡܠܝܢ ܫܡܝܐ ܘܐܪܥܐ، ܕܝܐܡܪܚ ܠܗ ܐܝܐ ܐܗܐ ܩܢܘܢܐ. ܡܪܝ ܛܝܡܬܐܘܣ ܩܡ ܡܬܒ ܠܗ ܩܡܘ؟ ܕܒܫܩܠܐ ܝܠܗ ܡܢ ܕܝܠܗ ܒܐܡܪܐ ܢܬܩܕܫ ܫܡܟ، ܡܢܗ ܝܠܗ ܒܫܩܠܐ ܐܗܐ. ܐܘܦ ܙܐ ܒܫܩܠܐ ܝܠܗ ܡܢ ܐܫܥܝܐ ܩܦܠܐܘܢ ܕ6 ܕܝܠܗ ܒܐܡܪܐ ܚܙܐ ܠܗ ܐܫܥܝܐ ܠܬܪܝ ܡܠܐܟ̈ܐ، ܐܗܐ ܓܒܐ ܒܐܡܪܐ ܕܗܘ ܓܒܐ ܩܕܝܫ، ܩܕܝܫ، ܡܢ ܬܡܐ ܙܐ ܒܫܩܠܐ ܝܠܗ. ܐܚܟܝ ܩܡܘ ܕܪܗ ܐܒܗ̈ܬܐ ܘܩܡ ܡܥܒܪܝ ܠܗ ܐܘܢ ܕܒܫܡܝܐ؟ ܡܢܕܝ ܩܕܡܝܐ، ܓܪܓ ܝܕܥܚ ܪܘܚܐ ܕܩܘܕܫܐ ܐܝܢܝ ܕܝܠܗ ܦܠܚܐ ܓܘ ܕܐܢܝ ܐܒܗ̈ܬܐ، ܩܕ ܡܕܟܪܐ ܕܗܡܫܐ ܒܢܝ̈ ܥܕܬܐ ܗܘܝ ܡܨܠܘܝܐ ܓܘ ܟܠܗ ܒܫܪܝܬܐ ܕܝܘܡܐ ܘܦܪܩܬܐ ܕܝܘܡܐ، ܒܫܪܝܬܐ ܕܦܘܠܚܢܐ ܘܦܪܩܬܐ ܕܦܘܠܚܢܐ. ܐܗܐ ܡܢܕܝ ܩܕܡܝܐ. ܗܡܫܐ ܐܝܟ ܕܝܠܗ ܒܐܡܪܐ ܡܪܢ، ܘܥܒܘܕܘܢ ܫܗܪܬܐ ܘܨܠܝܡܘܢ ܣܒܒ ܠܐ ܝܕܥܝܬܘܢ ܐܝܡܢ ܛܘܪܝܬܘܢ ܓܘܪܒܐ. ܐܢܝ ܨܠܘܬ̈ܐ ܩܡ ܡܬܝ ܠܗܘܢ ܩܕ ܗܡܫܐ ܒܪܢܫܐ ܓܘ ܥܕܢܐ ܕܪܙܐ ܗܘܐ ܪܥܝܫܐ ܘܗܘܐ ܚܝܠܢܐ، ܕܠܐ ܥܒܪ ܓܘܪܒܐ ܣܛܢܝܐ ܘܪܥܝܢܐ ܒܝܫܐ. ܐܠܐ ܦܐܫ ܢܛܝܪܐ ܒܚܝܠܐ ܕܪܘܚܐ ܕܩܘܕܫܐ. ܐܘܦ ܙܐ ܒܐܡܪܐ ܝܢܐ ܚܕܟܡܐ ܡܢ ܐܒܗ̈ܬܐ ܩܡܘ ܩܡ ܡܬܝ ܠܗܘܢ ܡܪܝ ܝܫܘܥܝܗܒ ܪܒܝܥܝܐ ܘܕܪܐ ܕ10، ܒܐܡܪܐ ܐܝܬ ܗܘܐ ܚܕ ܪܒܢ ܝܥܩܘܒܝܐ، ܝܥܢܝ ܕܐܢܝ ܣܘܪܝܢ، ܒܐܡܪܐ ܐܬܐ ܠܗ ܚܕ ܓܗܐ ܒܕܪܫܐ ܥܡ ܦܛܪܝܪܟܐ ܕܝܢ. ܒܐܡܪܐ ܓܘ ܟܬܒܐ، ܒܟܬܒܐ ܝܠܗ ܘܡܣܠܘܝܐ ܝܠܗ ܐܠܢ، ܒܐܡܪܐ ܐܚܢܘܟܘܢ ܕܥܕܬܐ ܕܡܕܢܚܐ، ܓܘ ܥܕܢܐ ܕܨܠܘܬܐ ܠܐ ܐܡܪܝܬܘܢ ܨܠܘܬܐ ܕܡܪܢ ܩܡ ܡܠܦ ܠܗ. ܐܝܟ ܕܐܚܢܢ ܐܡܪܚ ܠܗ ܓܘ ܚܘܬܡܐ ܕܨܠܘܬܢ، ܐܝܐ ܐܘܢ ܝܠܗ ܒܐܡܪܐ ܗܘ ܪܒܢ ܝܥܩܘܒܝܐ. ܒܐܡܪܐ ܓܗ ܫܡܥ ܠܗ ܦܛܪܝܪܟܢ ܐܗܐ ܗܡܙܡܢ، ܦܩܝܕ ܠܗ، ܐܢ ܐܢܝ ܐܡܪܝ ܠܗ ܚܕ ܓܗܐ ܐܚܢܢ ܒܬ ܐܡܪܚ ܠܗ ܬܪܝ ܓܗ̈ܐ، ܐܚܢܢ ܒܬ ܐܡܪܚ ܠܗ ܒܫܪܝܬܐ ܘܚܬܡܬܐ، ܐܢܝ ܐܡܪܝ ܠܗ ܐܚܟܝ ܓܘ ܚܬܡܬܐ. ܥܕܬܐ ܣܘܪܝܢܝܬܐ ܐܡܪܐ ܠܗ ܐܚܟܝ ܓܘ ܚܬܡܬܐ ܕܪܙܐ ܘܨܠܘܬܐ ܕܝܗ. ܐܝܢܐ ܐܘܪܚܐ ܕܐܟܝ ܐܡܪܝ ܗܘܘ ܠܗ، ܐܘܢ ܕܒܫܡܝܐ ܠܐ ܝܠܗ ܐܝܟ ܗܕܝܐ ܕܐܡܪܚ ܠܗ ܐܚܘܢܘ̈ܬܝ. ܩܕܡܬܐ ܐܡܪܝ ܗܘܘ ܠܗ ܒܝܢ ܩܢܟܐ ܘܡܪܐ، ܣܥܬܐ ܕܒܝܡܐ، ܣܥܬܐ ܕܒܝܡܐ ܐܢܝ ܕܝܗܒܝ ܗܘܘ ܒܝܡܐ ܝܗܘܐ ܗܝ step ܩܕܡܝܬܐ، ܐܝܢܝ ܕܝܗܘܐ ܒܘܫ ܦܬܝܬܐ، ܠܐ ܝܗܘܐ ܐܝܟ ܗܕܝܐ ܚܕ step ܗܕܟܐ ܟܪܝܬܐ ܝܠܗ، ܕܟܠܐ ܗܘܐ ܐܠܗ ܫܡܫܐ ܐܢܝ ܕܝܢܐ ܟܠܝܐ ܩܡ ܬܪܥܐ، ܩܡ ܬܪܥܐ ܕܩܢܟܐ. ܐܝܟ ܕܚܙܚ ܠܗ ܗܡܫܐ ܓܘ ܥܕܬܐ ܐܕܝܘܡ ܝܘܡܐ. ܚܕ ܐܡܪ، ܐܢܝ ܐܡܪܝ ܗܘܘ ܚܕ ܓܪܓܐ ܘܐܢܝ ܐܡܪܝ ܗܘܘ ܚܕ، ܝܥܢܝ ܓܘܒܝ ܗܘܘ ܠܗܘܢ ܚܕ ܓܪܓܐ ܐܚܪܢܐ، ܫܡܫܐ ܝܗܘܐ ܒܐܡܪܐ. ܕܗܝ ܐܘܪܚܐ ܐܡܪܝ ܗܘܘ ܠܗ. ܒܐܡܪܐ ܚܪܬܐ، ܩܐ ܕܪܐ ܕܬܫܥܐ، ܦܛܪܝܪܟܐ ܡܪܝ ܥܒܕܝܫܘܥ ܩܕܡܝܐ. ܐܘܢ ܦܩܝܕ ܠܗ ܕܦܝܫܐ ܐܡܝܪܬܐ ܐܘܢ ܕܒܫܡܝܐ ܒܫܪܝܟܘܬܐ ܕܟܠܗ ܥܡܐ ܘܛܝܦܐ ܕܝܠܗ ܓܘ ܥܘܡܪܐ. ܟܠܗ ܐܡܪܝ ܠܗ ܡܘܕܠܐ، ܝܥܢܝ ܒܕܪܐ ܕܬܫܥܐ ܠ10 ܦܝܫܠܗ ܐܡܝܪܬܐ ܐܘܢ ܕܒܫܡܝܐ ܟܠܗ، ܕܟܠܗ ܥܕܬܐ ܫܪܝܟܐ ܓܘܗ. ܩܕܡܬܐ ܝܗܘܐ ܫܡܫܐ ܐܡܪܝ ܗܘܘ ܠܗ ܡܐܟ ܡܩܝܩܬܐ. ܐܝܢܐ ܡܘ ܝܠܗ ܝܣܘܪܐ ܕܐܬܚ ܐܡܪܚ، ܡܘ ܝܠܗ ܝܣܘܪܐ ܕܐܗܐ ܐܘܢ ܕܒܫܡܝܐ ܒܝܢ ܓܘ ܚܝܘܬܢ؟ ܐܚܘܢܘ̈ܬܝ، ܢܘܗܪܐ ܕܐܘܢ ܕܒܫܡܝܐ ܪܒܐ ܝܪܝܟܐ ܝܠܗ. ܐܝܢܐ ܒܬ ܐܡܪܚ ܚܕܟܡܐ ܡܢܕܝܢ̈ܐ ܪܒܐ ܦܫܝܛܐ ܓܘܗ. ܡܘ ܝܠܗ ܝܣܘܪܐ ܒܝܢ؟ ܨܠܘܬܐ ܐܝܟ ܕܡܪܢ ܡܠܘܦܢ ܝܠܗ ܐܡܝܪܢ، ܒܐܡܪܐ ܝܠܗ ܨܠܝܡܘܢ ܕܠܐ ܥܒܪܝܬܘܢ ܒܓܘܪܒܐ، ܘܐܡܝܪܗ ܩܐ ܬܠܡܝ̈ܕܐ ܨܠܝܡܘܢ ܕܠܐ ܥܒܪܝܬܘܢ ܒܓܘܪܒܐ ܙܐ. ܐܝܢܐ ܕܡܟ ܠܗܘܢ ܓܘ ܓܢܬܐ ܕܓܕܣܝܡܢ ܘܦܝܫܠܗܘܢ ܓܘܪܒܐ ܘܟܦܝܪܗܘܢ. ܘܩܕܡܝܐ ܡܪܝ ܦܛܪܘܣ ܟܦܝܪ ܒܡܪܢ. ܡܠܘܦܢ ܝܠܗ ܡܪܢ ܕܗܡܫܐ ܗܘܚ ܪ̈ܥܝܫܐ ܒܨܠܘܬܐ، ܕܡܪܢ ܦܨܐ ܠܢ ܡܢ ܒܝܫܐ، ܐܝܓܗ ܕܐܬܝܐ ܥܕܢܐ ܕܓܘܪܒܐ ܕܝܢ، ܕܠܐ ܟܦܪܚ ܒܡܪܢ، ܕܠܐ ܥܒܕܚ ܚܘܙܕܓܐ ܠܐܚܘܢܘ̈ܬܐ ܕܚܕܪ̈ܘܢܢ. ܐܝܓܗ ܕܨܠܐ ܠܗ ܟܠܗ ܥܡܐ ܐܘܢ ܕܒܫܡܝܐ ܒܝܗ، ܟܐ ܚܙܚ ܗܪ ܗܘ ܡܪܢ ܕܨܘܠܐ ܠܗ ܓܘ ܓܢܬܐ ܕܓܕܣܝܡܢ، ܗܪ ܐܝܢ ܒܚܙܝܐ ܝܘܚ ܓܘ ܓܘܫܡܐ ܕܥܕܬܐ، ܐܝ ܕܝܠܗ ܦܓܪܐ ܕܡܪܢ. ܗܘܝܐ ܝܢܐ ܟܠܗ ܚܕ، ܚܕ ܓܢܐ، ܚܕ ܪܥܝܢܐ، ܨܠܘܝܐ ܝܢܐ ܩܐ ܚܕ ܒܒܐ. ܗܪ ܐܝܟ ܡܪܢ ܨܘܠܐ ܠܗ ܩܐ ܒܒܐ. ܐܗܐ ܝܠܗ ܚܕ ܡܢܕܝ. ܐܝܟ ܕܝܘܚ ܒܫܬܝܐ ܟܠܗ ܡܢ ܚܕ ܟܣܐ ܘܒܐܟܠܚ ܡܢ ܚܕ ܦܓܪܐ، ܗܘܝܚ ܒܡܪܢ، ܡܪܢ ܗܘܝܐ ܝܠܗ ܒܝܢ، ܗܘܝܚ ܚܕ ܓܘܫܡܐ. ܗܘ ܕܝܠܗ ܓܘܫܡܐ ܕܝܗ، ܥܕܬܐ ܕܝܗ. ܕܗܘܚ ܚܕ ܓܢܐ، ܚܕ ܪܥܝܢܐ، ܗܘܝܚ ܚܕ ܠܒܐ. ܟܕ ܨܠܘܝܐ ܐܝܟ ܕܝܗܘܐ ܡܚܙܘܝܐ ܒܟܬܒܐ ܕܣܘܥܪ̈ܢܐ ܕܫܠܝܚ̈ܐ، ܕܐܟܝ ܨܠܝ ܗܘܘ ܒܚܕ ܓܢܐ ܘܒܚܕ ܠܒܐ ܘܒܚܕܘܬܐ. ܨܠܘܝܐ ܝܘܚ ܒܛܠܒܐ ܝܘܚ ܡܢ ܒܒܐ ܕܝܘܚ ܒܩܪܝܐ ܒܒܢ ܒܫܡܝܐ، ܩܕ ܬܓܪܚ ܝܘܚ ܟܠܢ ܐܚܘܢܘ̈ܬܐ ܒܪܘܢܐ ܕܚܕ ܒܒܐ، ܘܚܕ ܝܡܐ ܕܝܠܗ ܥܕܬܐ، ܘܡܪܢ ܕܝܠܗ ܐܚܘܢܢ، ܗܘ ܕܩܡ ܩܪܝ ܠܢ ܐܚܘܢܘ̈ܬܐ ܘܡܘܚܒ̈ܐ. ܘܬܓܪܚ ܗܡܫܐ ܒܒܢ ܕܝܠܗ ܒܫܡܝܐ، ܬܓܪܚ ܡܛܠܒܢ ܗܘܝ ܟܠܗ ܫܡܝܢ̈ܐ ܘܪ̈ܘܚܢܝܐ، ܠܐ ܗܘܝ ܡܛܠܒܐ ܐܪܥܢܝܐ. ܬܓܪܚ ܒܒܢ ܐܢ ܝܠܗ ܓܘ ܫܡܝܐ، ܝܥܢܝ ܠܝܬ ܠܢ ܒܝܬܐ ܠܐܟܐ ܦܝܫܐ ܓܘ ܐܬܪܐ. ܐܠܐ ܐܬܪܢ ܝܠܗ ܫܡܝܢܝܐ ܘܪܘܚܢܝܐ، ܐܘܪܫܠܡ ܕܠܥܠ، ܐܝ ܕܝܘܚ ܒܣܦܪܐ ܠܗ، ܐܝ ܕܝܠܗ ܠܥܠ. ܐܘܪܫܠܡ ܕܠܐ ܝܠܗ ܦܝܫܬܐ ܒܢܝܬܐ ܒܐܝܕܬܐ ܕܒܪܢܫܐ. ܐܘܪܫܠܡ ܒܢܝܬܐ ܝܠܗ ܒܐܝܕܬܐ ܕܐܠܗܐ، ܛܘܒܐ ܠܕܗܘ ܕܗܘܐ ܠܗ ܣܗܡܐ ܓܘܗ. ܒܒܢ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ. ܦܐܫ ܡܩܘܕܫܐ ܫܡܘܟ ܝܐ ܡܪܝ. ܗܒܠܢ ܚܝܠܐ ܕܦܐܫ ܡܩܘܕܫܐ ܫܡܘܟ ܒܛܠܒܐ ܝܘܚ. ܕܐܟܝ؟ ܝܥܢܝ ܗܒܠܢ ܦܘܩܕܢܘܟ ܕܢܛܪܚ ܠܗܘܢ ܕܦܐܫ ܝܩܝܪܐ ܘܡܩܘܕܫܐ ܫܡܘܟ. ܣܒܒ ܒܐܡܪܐ ܝܠܗ ܒܪ ܣܝܪܟ ܗܘ ܕܢܛܪ ܠܡܢܕܝ ܕܝܠܗ ܩܕܝܫܐ، ܩܕܝܫܘܬܐ ܦܝܫܐ ܝܗܒܠܬܐ ܣܗܕܘܬܐ ܐܠܗ ܕܩܕܝܫܐ ܝܠܗ. ܐܢ ܝܘܚ ܐܚܢܢ ܒܢܛܪܐ ܠܦܘܩܕܢܐ ܘܪܙܝܘܬܐ ܘܥܒܕܐ ܪܙܝܘܬܐ ܕܡܪܝܐ ܐܠܗܐ ܒܩܕܝܫܘܬܐ، ܣܒܒ ܟܠܗ ܐܘܪ̈ܚܬܐ ܕܡܪܝܐ ܩܕܝܫ̈ܐ ܝܢܐ ܘܣܪܣܬ ܝܢܐ. ܐܝܓܗ ܕܝܘܚ ܒܢܛܪܐ ܐܢܝ، ܦܝܫܐ ܝܗܒܠܬܐ ܐܠܢ ܣܗܕܘܬܐ ܕܩܕܝܫ̈ܐ ܝܘܚ، ܦܐܫ ܡܩܘܕܫܐ ܫܡܐ ܕܡܪܢ ܘܒܒܢ ܘܐܠܗܢ ܒܝܢ. ܗܝ ܥܕܢܐ ܦܝܫ ܩܪܝ ܩܕܝܫ̈ܐ. ܐܬܝܐ ܡܠܟܘܬܘܟ، ܐܬܝܐ ܝܐ ܡܪܝ ܪܙܝܘܬܘܟ. ܐܝܟ ܡܠܟܐ، ܐܢܬ ܕܫܩܠܬ ܡܠܟܘܬܐ ܥܠ ܠܒܝ، ܫܩܠܬ full control ܠܟܠܗ ܚܝܘܬܝ، ܥܠ ܪܥܝܢܝ، ܬܚܡܢܝܬܝ، ܪܓܫܝܬܝ، ܗܡܙܡܢܝ، ܟܠܗ ܦܠܚܝ ܩܐ ܚܩܪܐ ܕܫܡܘܟ. ܘܗܘܐ ܪܙܝܘܟ، ܘܗܘܝܐ ܪܙܝܘܬܘܟ ܟܠ ܦܘܠܚܢ̈ܐ ܝܐ ܡܪܝ. ܓܘ ܟܠ ܐܝܩܘܝܬ̈ܐ ܗܘܝܐ ܪܙܝܘܬܘܟ، ܐܢܬ ܒܘܫ ܝܕܥܬ. ܐܝܟ ܕܝܠܗ ܒܫܡܝܐ ܗܕܟ ܐܘܦ ܒܐܪܥܐ. ܐܝܟ ܕܡܠܐܟ̈ܐ ܥܒܕܝ ܠܘܟ ܚܠܡܬܟܪܘܬܐ ܘܟܠܗ ܪܙܝܘܬܘܟ ܥܒܕܝ ܠܗ، ܘܐܢܝ ܕܠܐ ܥܒܕܝ ܪܙܝܘܬܘܟ ܢܦܠܝ، ܗܕܟ ܐܬܝܐ ܪܙܝܘܬܘܟ ܘܝܗܒܬ ܠܢ ܕܥܒܕܚ ܪܙܝܘܬܘܟ. ܚܝܠܐ ܡܢܘܟ ܝܐ ܡܪܝ، ܕܕܡܚ ܠܒܪܘܢܘܟ ܝܚܝܕܝܐ ܗܘ ܕܥܒܕ ܠܗ ܟܠ ܡܢܕܝ ܐܝܟ ܪܙܝܘܬܘܟ، ܘܦܝܫ ܠܗ ܡܩܘܕܫܐ ܫܡܘܟ ܒܝܗ، ܘܫܩܠ ܠܘܟ ܡܠܟܘܬܐ ܥܠ ܠܒܐ ܣܒܒ ܩܡ ܒܥܝ ܠܘܟ ܘܒܥܝܬ ܠܗ. ܗܕܟ ܐܘܦ ܩܐܠܢ ܗܒܠܢ ܕܕܡܚ ܠܒܪܘܢܘܟ ܝܚܝܕܝܐ، ܡܪܢ ܘܐܠܗܢ. ܕܐܟܝ ܕܝܠܗ ܒܫܡܝܐ ܐܘܦ ܒܐܪܥܐ، ܕܐܟܝ ܕܫܡܫ̈ܐ ܐܝܟ ܕܐܡܝܪܢ ܡܠܐܟ̈ܐ ܕܝܘܟ ܕܡܫܡܫܝ ܠܘܟ ܘܥܒܕܝ ܪܙܝܘܬܘܟ، ܓܒܪܝܠ ܘܡܝܟܐܝܠ ܘܟܠ ܡܠܐܟ̈ܐ، ܗܕܟ ܗܒܠܢ ܐܘܦ ܐܚܢܢ ܐܪܥܢܝܐ ܕܗܘܝ ܠܢ ܣܗܡܐ ܕܫܪܟܚ ܒܕܐܗܐ ܚܠܡܬܟܪܘܬܐ ܩܐ ܚܩܪܐ ܕܫܡܘܟ، ܘܥܒܕܚ ܠܗ ܪܙܝܘܬܘܟ ܐܝܟ ܕܐܢܬ ܒܣܡܐ ܠܘܟ، ܠܐ ܪܙܝܘܬܐ ܕܓܢܢ، ܠܐ ܥܠ ܚܝܠܐ ܕܓܢܢ ܘܚܝܠܢ ܪܦܚ ܠܗܘܢ ܟܠܗ ܚܝܘܬܢ، ܐܠܐ ܥܠ ܚܝܠܘܟ ܘܥܩܠܕܪܘܬܐ ܕܝܘܟ ܘܗܡܙܡܢ̈ܐ ܕܟܬܒܐ ܩܕܝܫܐ. ܘܓܘܓܚ ܥܠ ܦܣܘܥܝܬ̈ܐ ܕܡܪܢ ܘܐܒܗ̈ܬܐ ܕܓܘܓ ܠܗܘܢ، ܠܐ ܦܣܘܥܝܬ̈ܐ ܕܓܢܢ. ܗܒܠܢ ܠܚܡܐ ܣܢܩܢܐ، ܗܒܠܢ ܝܐ ܡܪܝ ܗܡܙܡܢ ܕܝܘܟ ܟܠ ܝܘܡ، ܐܝ ܕܝܠܗ ܠܚܡܐ ܕܚܝ̈ܐ. ܗܒܠܢ ܦܓܪܐ ܘܕܡܘܟ، ܗܘ ܕܝܠܗ ܠܚܡܐ ܕܚܝ̈ܐ. ܠܚܡܐ ܪܘܚܢܝܐ، ܠܚܡܐ ܕܨܠܐ ܠܗ ܡܢ ܫܡܝܐ ܝܠܗ، ܠܐ ܝܠܗ ܠܚܡܐ ܥܝܕܝܐ ܕܐܟܠܬ ܠܗ ܓܘ ܒܝܬܐ. ܝܠܗ ܠܚܡܐ ܝܗܒܠ ܚܝ̈ܐ، ܣܒܒ ܐܝܬ ܓܘܗ ܚܝܠܐ ܐܠܗܝܐ. ܠܚܡܐ ܝܠܗ ܕܟܐ ܒܗܪܢ ܘܡܚܙܐ ܠܘܟ ܕܐܟܝ ܚܝܬ ܐܝܟ ܪܙܝܘܬܐ. ܦܝܫܬ ܡܩܘܕܫܐ ܘܚܩܝܪܐ. ܐܝܟ ܕܗܘ ܩܡ ܚܩܪ ܒܒܐ ܐܘܦ ܐܢܬ ܕܚܩܪܬ ܠܗ ܠܒܒܘܟ ܘܐܠܗܘܟ ܕܝܠܗ ܒܫܡܝܐ. ܠܚܡܐ ܕܣܡܚ ܠܒܐ ܕܒܪܢܫܐ، ܕܒܩ ܠܗ ܠܒܢ ܐܚܢܢ ܒܪܢܫܐ ܟܦܝܢܐ ܥܠ ܗܡܙܡܢ ܕܝܘܟ، ܐܢܬ ܝܗܒܠܘܟ ܛܘܒܐ ܠܟܦܝܢܐ، ܐܢܝ ܒܨܘܝ. ܛܘܒܐ ܠܟܦܝܢܐ ܠܟܐܢܘܬܐ ܘܠܗܩܘܬܐ، ܗܡܙܡܢ ܕܝܘܟ ܝܐ ܡܪܝ ܕܝܠܗ ܗܩܘܬܐ ܘܫܪܪܐ ܘܣܪܣܬܘܬܐ. ܗܒܠܢ ܝܐ ܡܪܝ ܦܓܪܘܟ ܘܕܡܘܟ ܕܚܠܛ ܠܢ ܡܢ ܚܛܝܬ̈ܢ ܘܒܗܪܢܬ ܠܢ ܘܡܩܕܫܬ ܠܢ ܦܓܪܢ ܘܪܘܚܢ ܘܓܢܢ. ܝܘܡܐܝܬ ܗܒܠܢ ܝܐ ܡܪܝ، ܝܘܡܐ ܒܝܘܡܐ. ܐܕܝܘܡ ܝܘܡܐ ܗܒܠܢ، ܣܒܒ ܩܘܕܡܐ ܠܐ ܝܠܗ ܕܝܢ ܝܐ ܡܪܝ، ܩܘܕܡܐ ܗܘܝܐ ܪܙܝܘܬܘܟ ܓܘܗ. ܐܠܐ ܐܕܝܘܡ ܗܒܠܢ ܐܝܟ ܕܝܘܚ ܟܠܝܐ ܩܡܘܟ، ܐܝܡܢ ܦܠܛܚ ܡܢ ܥܠܡܐ ܗܘܚ ܚܐܨܪ. ܘܫܒܘܩ ܠܢ ܚܘܒܐ، ܦܚܠ ܠܢ ܝܐ ܡܪܝ ܚܛܝܬ̈ܢ، ܐܚܢܢ ܙܒܘܢ̈ܐ ܥܦܪܐ ܘܛܝܢܐ ܕܐܙܢ̈ܐ ܝܘܚ. ܦܚܠ ܠܢ ܝܐ ܡܪܝ ܘܥܒܘܕ ܪ̈ܚܡܐ ܥܠܢ، ܘܕܟܘܪ ܠܝܬ ܒܓܘ ܡܘܬܐ ܕܘܟܪܢܘܟ، ܘܓܘ ܫܝܘܠ ܡܢܝ ܡܘܕܝ ܠܘܟ. ܕܟܘܪ ܝܐ ܡܪܝ ܕܥܦܪܐ ܝܘܚ، ܘܪܘܚܐ ܕܐܙܠܐ ܘܠܐ ܕܥܪܐ. ܡܢ ܥܦܪܐ ܝܘܚ ܘܠܥܦܪܐ ܒܕ ܕܥܪܚ. ܦܚܠ ܠܢ ܝܐ ܡܪܝ، ܘܠܐ ܬܟܪܬ ܠܢ ܚܛܝܬ̈ܢ ܩܕܡܝ̈ܐ، ܐܝܟ ܕܐܚܢܢ ܦܘܚܠ ܠܢ ܥܠ ܕܐܢܝ ܕܥܒܝܕ ܠܗܘܢ ܚܪܒܝܘܬܐ ܐܠܢ. ܘܠܝܬܢ ܝܠܗ ܕܦܚܠܚ ܘܫܒܩܚ ܐܝܟ ܕܐܢܬ ܦܩܕ ܠܘܟ، ܘܕܡܚ ܐܠܘܟ ܒܟܠ ܡܢܕܝ، ܐܝܟ ܕܐܢܬ ܦܚܠܬ ܥܠ ܟܠ ܚܛܝܬ̈ܢ ܘܙܒܘܢܝܬ̈ܐ ܕܥܒܕܚ ܠܗܘܢ ܒܛܘܫܝܐ ܝܢ ܒܓܠܝܐ، ܗܕܟ ܐܘܦ ܐܚܢܢ ܦܚܠܚ ܠܕܐܢܝ ܕܝܢܐ ܥܒܕܐ ܚܘܙܕܓܐ ܘܚܪܒܝܘܬܐ ܐܠܢ ܘܒܪܟܚ ܠܗܘܢ. ܠܐ ܡܘܪܬ ܠܢ ܓܘܪܒܐ، ܝܐ ܡܪܝ ܠܐ ܫܒܩܬ ܠܢ ܥܒܪܚ ܓܘ ܓܘܪܒܐ، ܐܠܐ ܦܨܬ ܠܢ ܡܢ ܒܝܫܐ ܘܚܝܠܘ̈ܬܐ. ܝܥܢܝ ܓܘܪܒܐ ܗܪ ܒܕ ܐܬܝ، ܐܠܐ ܝܐ ܡܪܝ ܝܡܝܢܘܟ ܐܝܢ ܦܨܝܐ ܠܢ ܡܢ ܒܝܫܐ ܕܠܐ ܟܦܪܚ ܒܝܘܟ، ܕܠܐ ܟܦܪܚ ܒܗܝܡܢܘܬܐ، ܕܠܐ ܟܦܪܚ ܘܗܘܚ ܥܠܬܐ ܕܬܘܪܩܠܐ ܘܬܠܩܚ ܗܠ ܐܒܕ، ܕܠܐ ܚܛܚ ܐܠܘܟ ܘܡܟܪܒܚ ܫܡܘܟ، ܕܠܐ ܗܘܚ ܚܒܪܐ ܕܣܛܢܐ ܘܫܒܩܚ ܠܚܘܒܐ ܕܝܘܟ ܝܐ ܡܪܝ. ܝܡܝܢܘܟ ܐܝܢ ܕܥܒܕܐ ܚܝܠܐ، ܝܡܝܢܘܟ ܝܐ ܡܪܝ ܕܡܪܡܐ ܠܢ. ܝܡܝܢܘܟ ܝܐ ܡܪܝ ܕܥܒܕܐ ܚܝܠܐ ܕܠܐ ܡܝܬܚ، ܐܠܐ ܒܚܝܚ ܘܦܩܚ ܒܥܓܒܘܝܬܘܟ ܗܠܢ. ܐܗܐ ܝܠܗ ܦܫܝܛܐܝܬ ܐܚܘܢܘ̈ܬܝ، ܪܒܐ ܦܫܝܛܬܐ ܦܘܫܩܐ ܕܐܒܘܢ ܕܫܡܝܐ ܕܐܒܗ̈ܬܐ ܡܬܘܝܐ ܝܢܐ، ܚܙܝܐ ܝܬܘܢ ܡܛܠܒ ܕܓܘܗ ܪܒܐ ܐܢܢܩܝܐ ܝܢܐ ܩܐ ܚܝܘܬܐ ܕܟܠ ܒܪܢܫܐ ܕܨܠܐ. ܡܠܘܦܢ ܝܠܗ ܐܝܟ ܕܐܡܪܢ ܕܗܘܚ ܗܡܫܐ ܒܨܠܘܬܐ. ܚܪܬܐ ܒܬܪ ܕܐܝܐ ܝܐܡܪܝ ܫܡܫܐ ܨܠܝ ܫܠܡܐ ܥܡܢ. ܐܚܘܢܘ̈ܬܝ، ܨܠܘ ܫܠܡܐ ܥܡܢ، ܛܠܒܝ ܡܢ ܟܗܢܐ ܕܨܠܐ ܒܘܬ ܚܛܪ ܕܗܘܐ ܫܠܡܐ ܥܡܢ. ܣܒܒ ܒܪܢܫܐ ܠܐ ܡܨܐ ܚܝܐ ܓܘ ܚܝܘܬܗ ܘܗܘܐ ܐܣܝܪܐ ܒܥܠܡܐ ܘܚܘܒܐ ܕܥܠܡܐ ܘܚܛܝܬܐ ܘܗܘܝ ܠܗ ܫܠܡܐ ܓܘܢܝܐ. ܪܒܐ ܙܚܡܬ ܝܠܗ ܘܠܐ ܦܝܫܐ ܡܫܟܚܬܐ ܗܝܟ ܕܘܟܬܐ. ܟܡܐ ܕܝܘܬ ܓܘ ܥܝܩܘܝܬ̈ܐ، ܓܘ ܚܛܝܬܐ ܒܚܝܐ، ܚܘܒܐ ܕܙܘܙܐ، ܚܘܒܐ ܕܫܗܘܬܝܬ̈ܐ، ܚܘܒܐ ܕܩܘܡܪ، ܚܘܒܐ ܕܙܢܝܘܬܐ، ܣܢܝܬܐ، ܐܢܐ ܟܠܗ ܠܐ ܡܝܬܝ ܫܠܡܐ. ܗܝܟ ܚܕ ܠܐ ܡܨܐ ܟܠܐ ܨܠܐ ܨܠܘܬܐ ܘܗܘ ܡܠܝܐ ܡܟܪܒܐ. ܗܝܟ ܚܕ ܠܐ ܡܨܐ ܨܠܐ ܨܠܘܬܐ ܘܗܘ ܒܠܝܓܐ ܝܠܗ ܓܡܘܥܐ ܙܘܙ̈ܐ. ܗܝܟ ܚܕ ܠܐ ܡܨܐ ܟܠܐ ܨܠܐ ܨܠܘܬܐ ܘܗܘ ܒܠܝܓܐ ܝܠܗ ܒܚܝܘܬܐ ܕܙܢܝܘܬܐ ܘܚܛܝܬܐ ܘܒܟܦܪܐ ܘܨܘܪ̈ܝܬܐ. ܐܚܘܢܘ̈ܬܝ، ܗܕܟܐ ܨܠܘܬܐ ܡܪܢ ܠܐ ܫܡܥ ܠܗ. ܒܬ ܨܠܬ، ܒܚܙܐ ܠܘܟ، ܐܚܟܝ ܠܐ ܫܡܥ ܠܘܟ. ܐܠܐ ܕܡܓܕ ܩܪܒܢܬ ܡܢ ܟܠܗ ܠܒܘܟ ܕܬܘܒܬ. ܪܒܐ ܓܗ̈ܐ ܐܚܘܢܘ̈ܬܝ، ܐܝܓܗ ܕܥܒܪܚ ܓܘ ܥܝܩܘܬܐ ܨܠܚ ܐܚܢܢ، ܐܠܐ ܡܪܢ ܝܗܒܠ ܠܗ ܡܛܠܒܢ. ܐܚܟܝ ܩܕ ܡܚܙܐ ܠܢ ܥܡܗ ܝܘܚ، ܒܬܪ ܕܫܩܠܚ ܠܗ ܡܛܠܒܢ ܫܒܩܚ ܠܗ. ܨܠܝ ܫܠܡܐ ܥܡܢ، ܫܠܡܐ، ܗܘ ܕܝܠܗ ܒܐܡܪܐ ܡܪܝ ܦܘܠܘܣ. ܗܘܝܬܘܢ ܒܚܕܪܐ ܒܫܠܡܐ ܥܡ ܟܠ ܒܪܢܫܐ، ܘܒܪ ܩܕܝܫܘܬܐ ܙܐ، ܣܒܒ ܕܠܐ ܩܕܝܫܘܬܐ ܗܝܟ ܚܕ ܠܐ ܚܙܐ ܠܦܬܐ ܕܐܠܗܐ. ܗܘܚ ܒܫܠܡܐ ܥܡ ܟܠ ܒܪܢܫܐ ܘܥܡ ܓܢܬܢ ܩܕܡܝܬܐ. ܓܢܢ ܗܘܝܐ ܒܫܠܡܐ ܥܡ ܡܪܝܐ ܐܠܗܐ. ܠܐ ܗܘܚ ܡܪܐ ܕܠܘܡܐ ܓܘܢܝܐ ܕܚܝܠܢ ܘܪܘܚܐ ܕܩܘܕܫܐ ܗܘܐ ܡܢܚܘܣܢ ܥܠ ܦܘܠܚܢܢ ܒܝܫ̈ܐ. ܠܐ ܡܨܬ ܐܚܘܢܘ̈ܬܝ ܕܚܝܬ ܥܡ ܡܪܢ ܘܠܝܬ ܠܘܟ ܫܠܡܐ ܓܘܢܝܐ، ܣܒܒ ܐܘܢ ܝܡܝܬܐ ܠܗ ܫܠܡܐ، ܐܘܢ ܝܗܒܠ ܠܗ ܫܠܡܐ. ܐܠܐ ܪܦܬ ܐܝܕܘܟ ܡܢ ܥܠܡܐ ܠܐ ܗܘܝ ܠܘܟ ܫܠܡܐ ܓܘܢܝܐ. ܠܐ ܡܨܝܬܘܢ ܡܚܒܝܬܘܢ ܠܥܠܡܐ ܘܠܐܠܗܐ. ܒܐܡܪܐ ܐܘ ܕܡܚܒ ܠܥܠܡܐ ܗܘܝܐ ܝܠܗ ܕܫܡܢܐ ܕܐܠܗܐ. ܚܝܘܬܐ ܕܥܠܡܐ ܕܝܠܗ ܡܠܝܬܐ ܡܢ ܒܝܫܘܬܐ. ܡܢ ܗܕܟܐ ܒܛܠܒܐ ܝܠܗ ܡܢ ܟܗܢܐ ܫܡܫܐ ܕܨܠܐ ܫܠܡܐ ܗܘܐ ܥܡܢ، ܕܡܨܚ ܨܠܚ، ܡܨܚ ܗܘܚ ܗܬܝܪ̈ܐ، ܒܚܝܠܢ ܗܘܝ ܨܦܝܐ، ܠܐ ܗܘܝ ܡܠܝܐ ܡܢ ܟܪܒܐ ܘܟܝܢ ܘܫܗܘܬܝܬ̈ܐ ܘܥܝܢܐ ܒܝܫܬܐ. ܠܐ ܡܨܝܬܘܢ ܨܠܝܬܘܢ، ܐܢܝ ܒܬ ܗܘܝ ܬܘܪܩܠܐ ܐܠܘܟܘܢ. ܨܠܚ ܐܘܦ ܐܚܢܢ ܐܡܪܚ ܨܠܝ ܫܠܡܐ ܘܦܪܦܠ ܕܡܪܢ ܝܗܒܠܢ ܫܠܡܐ ܕܡܨܚ ܟܠܚ ܩܡܗ. ܚܪܬܐ ܐܝܬ ܨܠܘܬܐ ܕܡܪܡܝܬܐ. ܨܠܘܬܐ ܕܡܪܡܝܬܐ ܐܚܘܢܘ̈ܬܝ، ܚܙܝܬܘܢ ܗܡܫܐ ܦܪܝܫܐ ܝܢܐ ܥܠ ܬܠܬܐ ܝܢ ܐܪܒܥܐ. ܐܝܬ ܨܠܘܬܐ ܕܝܘܡܢ̈ܐ ܕܚܕܒܫܒܢ̈ܐ ܘܕܥܐܕܢ̈ܐ، ܘܐܝܬ ܨܠܘܬܐ ܕܥܐܕܢ̈ܐ ܡܪܢܝܐ، ܘܐܝܬ ܨܠܘܬܐ ܕܕܘܟܪܢܢ̈ܐ، ܘܐܝܬ ܨܠܘܬܐ ܕܝܘܡܢ̈ܐ ܫܚܝܡ̈ܐ. ܟܠ ܚܕ ܐܝܬ ܠܗ ܨܠܘܬܐ ܕܓܢܗ. ܘܟܠ ܐܢܐ ܨܠܘܬ̈ܐ ܐܚܘܢܘ̈ܬܝ ܒܚܙܝܬܘܢ ܗܡܙܘܡܐ ܝܢܐ ܘܒܛܠܒܐ ܝܠܗ ܟܗܢܐ ܡܢ ܓܒܐ ܕܓܢܗ، ܒܛܠܒܐ ܝܠܗ ܟܗܢܐ ܡܢ ܓܒܐ ܕܛܝܦܐ، ܒܛܠܒܐ ܝܠܗ ܟܗܢܐ ܡܢ ܓܒܐ ܕܟܠܗ ܥܕܬܐ ܘܒܪܢܫܘܬܐ، ܘܫܒܘܚܐ ܝܠܗ ܠܐܠܗܐ ܥܠ ܟܠ ܡܢܕܝ ܕܝܘܚ ܫܩܝܠܐ ܘܕܝܠܗ ܝܗܒܐ ܩܐܠܢ، ܥܠ ܟܠ ܡܢܕܝ ܕܩܡ ܝܗܒܠ ܠܢ، ܘܡܘܕܘܝܐ ܝܠܗ ܕܐܘܢ ܝܠܗ ܦܪܘܩܐ ܘܡܦܚܠܢܐ ܘܡܪܚܡܢܐ. ܐܢܐ ܬܠܬܐ ܐܪܒܥܐ ܨܠܘܬ̈ܐ ܟܗܢ̈ܐ ܕܟܠ ܚܕ ܐܝܬ ܠܗ ܥܕܢܐ ܕܓܢܗ ܦܝܫܝ ܡܘܦܠܚܐ. ܒܚܙܝܬܘܢ ܐܚܘܢܘ̈ܬܝ، ܨܠܘܬܐ ܩܕܡܝܬܐ ܕܝܠܗ ܡܦܠܘܚܐ ܟܗܢܐ، ܐܝ ܕܝܠܗ ܕܚܕܒܫܒܐ ܘܕܥܐܕܐ، ܐܝܟ ܕܝܠܗ ܒܐܡܪܐ ܕܥܐܕܐ، ܣܒܒ ܐܝܬܠܢ ܪܒܐ ܡܐܟ ܐܝܬܠܢ ܕܟܪܐ ܕܥܪܘܒܬܐ ܕܕܗܒܐ. ܒܐܡܪܐ، ܐܢ ܚܙܝܬܘܢ ܒܐܡܪܐ ܝܠܗ ܓܘ ܨܠܘܬܐ ܕܪܡܫܐ ܕܥܪܘܒܬܐ ܕܕܗܒܐ ܒܐܡܪܐ ܡܫܡܫ ܐܝܟ ܥܐܕܐ، ܝܥܢܝ ܡܙܝܚܬ ܠܗ ܐܝܟ ܥܐܕܐ. ܘܐܝܬܠܢ ܚܪܬܐ ܒܐܡܪܐ ܕܥܐܕܢ̈ܐ ܡܪ̈ܢܝܐ ܕܝܠܗ ܚܝܠ ܡܪܢ ܘܐܠܗܐ، ܠܐ ܡܗܝܡܢ̈ܐ ܒܫܡܚ ܬܪܝܨܐܝܬ. ܘܚܪܬܐ ܐܝܬܠܢ ܕܚܕܒܫܒܐ ܕܥܐܕ̈ܐ ܝܠܗ ܚܝܠ ܡܪܢ ܘܐܠܗܐ ܠܡܚܝܠܘܬܢ ܒܚܢܢܟ ܕܢܫܡܫ ܪ̈ܙܐ ܩܕܝܫ̈ܐ ܕܝܗܒܠܗ ܠܚܘܕܬܐ ܘܠܦܘܪܩܢܐ ܕܚܝܢ. ܒܐܡܪܐ ܚܝܠܢ ܡܪܢ ܘܐܠܗܢ ܠܙܒܘܢܘܬܢ ܒܚܢܢܘܟ، بحنانك، ܕܥܒܕܚ ܚܠܡܬܟܪܘܬܐ ܠܪ̈ܙܐ ܩܕܝܫ̈ܐ ܕܦܝܫܠܗ ܝܗܒܐ ܠܚܕܬܐ، لتجديد، renew، ܘܠܦܘܪܩܢܐ ܕܡܘܕܝ؟ ܕܟܝܢܢ ܚܠܫܐ، ܝܥܢܝ طبيعتنا الضعيفة. ܚܪܬܐ ܗܡܫܐ ܡܫܒܘܚܐ ܝܠܗ ܘܫܟܘܪܐ ܠܐܠܗܐ، ܗܘ ܕܩܡ ܡܚܫܚ ܠܗ ܕܟܠܐ ܩܕܡܗ، ܘܥܠ ܛܝܒܘܬܐ ܘܪ̈ܚܡܐ ܘܥܠ ܦܘܪܩܢܐ ܕܩܡ ܝܗܒܠ ܠܢ ܒܡܪܢ ܝܫܘܥ ܡܫܝܚܐ. ܐܢܐ ܨܠܘ̈ܬܐ ܟܗܢ̈ܐ ܦܝܫܝ ܐܡܝܪ̈ܐ ܩܡ ܡܪܡܝܬܐ. ܐܬ ܚܙܚ ܐܢܐ ܨܠܘ̈ܬܐ ܡܐܝܟܐ ܝܢܐ ܫܩܝܠܐ. ܚܕܟܡܐ ܐܒܗ̈ܬܐ ܝܢܐ ܟܬܝܒܐ، ܚܕܟܡܐ ܒܫܩܠܐ ܝܢܐ ܡܢ ܡܙܡܘܪ̈ܐ ܒܓܢܗ. ܨܠܘ̈ܬܐ ܕܓܘ ܟܬܒܐ ܕܡܙܡܘܪ̈ܐ ܒܚܙܝܬܘܢ ܟܠ ܗܘܠܠܐ ܐܝܬܠܗ ܡܙܡܘܪܐ ܕܓܢܗ، ܘܐܝܬܠܗ ܟܠ ܗܘܠܠܐ ܐܝܬܠܗ ܨܠܘܬܐ ܕܓܢܗ. ܐܢܐ ܨܠܘ̈ܬܐ، ܐܚܘܢܘ̈ܬܝ، ܝܠܗ ܡܪܝ ܒܒܐ ܪܒܐ ܟܬܝܒܐ ܕܪܐ ܕܐܪܒܥܐ ܘܚܡܫܐ، ܩܡ ܡܬܒ ܠܗ ܓܘ ܟܬܒܐ ܕܡܙܡܘܪ̈ܐ ܕܡܦܠܚܝ ܗܘܘ ܠܗ ܐܒܗ̈ܬܐ ܪ̈ܒܢܐ. ܪܒܐ ܡܢ ܕܐܢܝ ܨܠܘ̈ܬܐ ܡܬܡܐ ܝܢܐ ܫܩܝܠܐ ܘܪܒܐ ܡܢܗ ܐܒܗ̈ܬܐ ܝܢܐ ܟܬܝܒܐ، ܐܝܢܐ ܨܠܘ̈ܬܐ ܕܦܪܦܠܬܐ ܘܛܠܒܬܐ. ܩܡܘܕܝ ܩܡ ܡܬܒܝ ܠܗ ܐܒܗ̈ܬܐ ܐܢܝ ܨܠܘ̈ܬܐ ܓܘ ܫܪܝܬܐ؟ ܐܚܘܢܘ̈ܬܝ، ܟܗܢܐ ܗܘ ܕܝܠܗ ܛܘܦܣܐ ܕܡܪܢ ܓܘ ܥܕܬܐ، ܝܗܒܐ ܝܠܗ ܫܟܠܐ ܕܡܪܢ، ܗܕܝܪܘܬܐ ܕܡܪܢ ܓܘ ܥܕܬܐ، ܗܘ ܕܝܠܗ ܒܫܩܠܐ ܦܓܪܐ ܕܓܢܗ ܘܕܡܐ ܕܓܢܗ ܡܩܪܘܒܐ ܝܠܗ ܡܪܢ ܒܘܬ ܚܛܪ ܟܠܗ ܒܪܢܫܘܬܐ ܘܥܒܪܐ ܝܠܗ ܠܩܕܘܫ ܩܘܕܫܐ. ܗܪ ܗܘ ܫܟܠܐ ܝܠܗ ܕܝܘܚ ܐܚܢܢ ܒܚܝܐ ܓܘ ܥܘܡܪܐ، ܟܕ ܒܚܙܝܐ ܟܗܢܐ ܒܫܩܠܐ ܦܓܪܐ ܘܒܟܠܝܐ ܨܠܘܝܐ ܒܘܬ ܚܛܪܢ، ܗܪ ܗܘ ܫܟܠܐ ܚܙܚ ܡܪܢ ܕܝܠܗ ܨܠܘܝܐ ܒܘܬ ܚܛܪܢ ܓܘ ܓܢܬܐ ܕܓܣܝܡܢ ܛܠܒܐ ܝܠܗ ܡܢ ܒܒܐ، ܘܨܠܘܝܐ ܝܠܗ ܦܝܫܝ ܫܒܝܩܐ ܚܛܝܬ̈ܢ، ܘܨܠܘܝܐ ܝܠܗ ܕܥܒܕ ܪ̈ܚܡܐ ܥܠܢ ܘܦܪܩ ܠܢ. ܐܝܐ ܝܗܘܐ ܢܘܗܪܐ ܦܫܝܛܐ ܥܠ ܨܠܘ̈ܬܐ ܕܟܗܢܐ ܡܢ ܩܕܡ ܡܪܡܝܬܐ، ܩܕܡ ܥܒܪܚ ܓܘ ܡܪܡܝܬܐ. ܡܪܡܝܬܐ ܐܚܘܢܘ̈ܬܝ، ܚܒܪܐ ܕܡܪܡܝܬܐ ܐܬܝܬܐ ܝܠܗ ܡܢ ܚܒܪܐ ܕܡܪܡܬܐ، ܡܪܝܡ، ܝܥܢܝ ارفع، عظم، سبح، ܝܥܢܝ ܡܪܡ، ܫܒܚ، praise, give glory. ܩܐ ܡܢܝ؟ ܩܐ ܕܗܘ ܕܝܠܗ ܪܡܐ، ܕܝܠܗ ܡܪܝܐ ܐܠܗܐ. ܐܚܘܢܘ̈ܬܝ، ܡܪܡܝܬܐ ܦܝܫܐ ܫܩܝܠܬܐ ܡܢ ܟܬܒܐ ܕܡܙܡܘܪ̈ܐ. ܟܠ ܡܪܡܝܬܐ ܐܝܬܠܗ ܬܠܬܐ ܡܙܡܘܪ̈ܐ. ܩܡܘ ܬܠܬܐ ܡܙܡܘܪ̈ܐ؟ ܒܛܘܦܣܐ ܕܬܠܝܬܝܘܬܐ ܩܕܝܫܬܐ. ܚܕܟܡܐ ܡܪܡܝܬ̈ܐ ܐܝܬܠܗܘܢ ܬܪܝ ܡܙܡܘܪ̈ܐ ܝܪ̈ܝܟܐ ܥܡ ܦܣܘܩܐ. ܐܝܢܐ ܚܕܟܡܐ ܡܢܗ ܬܠܬܐ ܝܢܐ، ܚܕܟܡܐ ܡܢܗ ܐܪܒܥܐ ܝܢܐ ܡܙܡܘܪ̈ܐ. ܟܠܝܬܐ ܝܠܗ ܟܠ ܡܪܡܝܬܐ ܠܡܘܕܝ ܛܘܦܣܐ ܟܐ ܝܗܒܐ. ܣܒܒ ܐܒܗ̈ܬܐ ܛܘܟܣܘܢܐ، ܝܥܢܝ ܡܘܪܝܙܘܢܐ ܐܢܝ ܡܙܡܘܪ̈ܐ ܒܚܕ ܐܘܪܚܐ ܪܒܐ ܡܥܓܒܢܬܐ ܕܝܗܒܝ ܡܥܢܝܐ، ܐܝܬܠܗ ܟܠܗ ܡܥܢܝܐ. ܚܙܝܬܘܢ ܐܚܘܢܘ̈ܬܝ، ܐܢܝ ܡܪܡܝܬ̈ܐ ܟܐ ܦܝܫܝ ܦܘܠܝܐ ܠܐܪܒܥܐ ܣܗܡ̈ܐ، ܠܐܪܒܥܐ ܣܗܡ̈ܐ ܕܪ̈ܙܐ. ܐܝܬܠܢ ܕܥܐܕܢ̈ܐ، ܐܝܬܠܢ ܕܡܘܠܕܐ ܘܕܥܐܕܐ ܕܕܢܚܐ ܘܕܩܝܡܬܐ ܘܕܚܕܟܡܐ ܚܕܒܫܒܢ̈ܐ، ܟܐ ܦܝܫܐ ܐܡܝܪܬܐ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܗܘ ܕܝܠܗ ܡܙܡܘܪܐ ܕ95 ܘ96 ܘ97. ܚܪܬܐ ܐܝܬܠܢ ܕܨܘܡܐ ܪܒܐ ܘܕܥܕܢܬܐ ܕܦܢܛܩܘܣܛܐ ܘܗܠ ܨܠܝܒܐ، ܝܥܢܝ ܫܒܘܥܐ ܕܫܠܝܚ̈ܐ ܘܗܠ ܨܠܝܒܐ، ܝܠܗ ܐܪܡܪܘܟ ܡܪܝ ܡܠܟܐ، أعظمك يا إلهي الملك. ܗܘ ܕܝܠܗ ܡܙܡܘܪܐ ܕ144، 145، 146. ܚܪܬܐ ܐܝܬܠܢ ܡܙܡܘܪܐ ܕ147، 148، 149، ܫܒܚ ܐܘܪܫܠܡ ܠܡܪܝܐ، ܐܝܢ ܟܐ ܦܝܫܐ ܡܘܦܠܚܬܐ ܐܝܐ ܡܪܡܝܬܐ ܒܥܕܢܐ ܕܩܘܕܫ ܥܕܬܐ. ܚܪܬܐ ܐܝܬܠܢ ܡܙܡܘܪܐ ܕ15 ܘ105 ܘ116، ܐܝܢ ܟܐ ܦܝܫܐ ܡܘܦܠܚܬܐ ܓܘ ܩܢܘܢܐ ܪܙܢܐܝܬ، ܛܟܣܐ ܕܟܗܢ̈ܐ ܦܬܚܝܬܘܢ ܠܗ ܦܬܐ ܕܬܠܬܐ. ܡܪܝܐ ܡܢܘܢ ܥܡܪ ܒܡܫܟܢܟ، ܡܢܢ ܫܪܝ ܒܛܘܪܟ ܩܕܝܫܐ، ܩܐ ܝܘܡܢ̈ܐ ܫܚܝܡ̈ܐ. ܘܚܙܝܬܘܢ ܐܚܘܢܘ̈ܬܝ ܓܘ ܚܪܝܬܐ ܕܪܒܐ ܡܢ ܕܐܢܝ ܡܪܡܝܬ̈ܐ ܕܡܘܕܟܪܢ ܕܝܢܐ ܐܪܒܥܐ، ܩܐ ܐܪܒܥܐ ܣܗܡ̈ܐ ܕܪ̈ܙܐ، ܐܝܬܠܗܘܢ ܥܩܒܬܐ، ܝܥܢܝ تعقيبة أو تعقب، ܝܗܘܐ ܡܘܬܒܐ ܬܪܝ ܓܪ̈ܓܐ ܐܚܪ̈ܝܐ. ܐܒܗ̈ܬܐ، ܚܕܟܡܐ ܡܢ ܐܒܗ̈ܬܐ ܒܐܡܪܐ ܝܢܐ ܐܗܐ ܡܙܡܘܪܐ، ܝܢ ܐܗܐ ܥܩܒܬܐ ܟܐ ܦܝܫܐ ܗܘܐ ܐܡܝܪܬܐ ܐܝܓܗ ܕܥܒܪ ܗܘܐ ܐܦܣܩܘܦܐ ܠܗܝܟܠܐ، ܒܗܕܘܪܐ ܕܗܝܟܠܐ، ܒܐܡܪܐ ܟܐ ܫܚܠܦ ܗܘܐ، ܚܙܝܬܘܢ ܫܚܠܦ ܗܘܐ ܗܘܙ، ܒܐܡܪܐ ܒܣ ܩܕ ܡܕܥܝ ܕܐܦܣܩܘܦܐ ܡܛܐ ܠܗ ܓܘ ܥܕܬܐ، ܘܐܘܦ ܙܐ ܩܕ ܡܕܥܝ ܫܘܪܐ ܠܗ ܪܙܐ ܙܐ. ܐܚܘܢܘ̈ܬܝ، ܡܙܡܘܪ̈ܐ ܝܢܐ ܗܡܙܡܢ ܕܪܘܚܐ ܕܩܘܕܫܐ، ܘܙܡܝܪܬܐ ܕܪܘܚܐ ܕܩܘܕܫܐ ܕܙܡܝܪܐ ܠܗ ܥܠ ܦܘܡܐ ܕܡܠܟܐ ܕܘܝܕ، ܩܕ ܡܠܦܐ ܠܢ ܨܠܘܬܐ ܘܫܒܚܬܐ ܠܐܠܗܐ. ܡܙܡܘܪ̈ܐ، ܚܒܪܐ ܕܡܙܡܘܪܐ ܒܐܬܝܐ ܝܠܗ ܡܢ ܙܡܪܐ، ܘܐܗܐ ܡܙܡܘܪܐ ܦܝܫܐ ܝܠܗ ܟܬܝܒܐ ܐܝܟ ܕܐܡܪܢ ܒܚܝܠܐ ܕܪܘܚܐ ܕܩܘܕܫܐ ܥܠ ܐܝܕܬܐ ܕܡܠܟܐ ܕܘܝܕ. ܚܕܟܡܐ ܝܡܪܝ ܐܝܬ ܐܚܪܢܐ ܫܘܪܟܐ ܝܢܐ ܓܘܗ ܡܐܟ ܣܥܝܬ̈ܐ ܕܙܡܪܝ ܗܘܘ ܓܘ ܡܫܟܢܐ ܕܘܥܕܐ، ܓܘ ܗܝܟܠܐ ܕܡܠܟܐ ܫܠܝܡܘܢ. ܐܘܦ ܙܐ ܐܝܬ ܠܗܘܢ ܬܫܒܘܚܝܬ̈ܐ ܓܢܝܗܝ. ܓܘ ܡܙܡܘܪܐ ܕܝܢ ܐܝܬܠܢ 21 ܗܘܠܠܐ، ܗܘ ܗܘܠܠܐ ܐܚܪܝܐ ܝܠܗ ܚܕܟܡܐ ܡܢ ܬܫܒܘܚܝܬ̈ܐ ܕܡܪܝ ܡܘܫܐ ܕܐܡܝܪܐ ܝܠܗ ܢܒܝܐ، ܡܘܬܒܢܐ ܐܒܗ̈ܬܐ ܙܐ ܩܡ ܫܒܘܚܐ. ܐܢܝ ܬܫܒܘܚܝܬ̈ܐ ܕܡܠܐܟ̈ܐ، ܐܒܗ̈ܬܐ ܡܠܘܦܢ ܝܢܐ ܕܡܦܠܚ ܠܗܘܢ ܓܘ ܥܕܬܐ ܩܡܘ؟ ܩܕ ܗܘܚ ܫܪܝܟܐ ܐܚܢܢ ܘܥܡ ܡܠܐܟ̈ܐ ܡܫܒܘܚܐ ܠܐܠܗܐ. ܫܒܚܬܐ ܗܡܫܐ ܝܠܗ ܦܘܠܚܢܐ ܡܠܐܟܝܐ. ܫܒܚܬܐ ܝܠܗ ܦܘܠܚܢܐ ܕܚܕܘܬܐ. ܐܝܟ ܕܝܗܘܐ ܩܕܡܬܐ ܓܘ ܗܝܟܠܐ ܕܐܘܪܫܠܡ، ܝܗܘܕܝ̈ܐ ܝܗܘܘ ܡܦܠܘܚܐ ܐܢܐ ܡܙܡܘܪ̈ܐ. ܘܐܚܢܢ ܐܢܐ ܡܙܡܘܪ̈ܐ ܘܬܫܒܘܚܝܬ̈ܐ ܥܒܪܐ ܝܢܐ ܐܠܢ ܡܢ tradition ܕJudaism، ܕܝܗܘܕܝܘܬܐ، ܣܒܒ ܗܕܟܐ ܫܘܪܐ ܠܗ ܥܕܬܐ ܩܕܡܝܬܐ. ܦܘܪܩܢܐ ܡܢ ܝܗܘܕܝ̈ܐ ܐܬܐ ܠܗ. ܝܗܘܐ ܡܟܡܠܬܐ ܕܦܘܠܚܢܐ ܕܐܠܗܐ ܒܡܪܢ ܝܫܘܥ ܡܫܝܚܐ ܘܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ. ܡܢ ܗܕܟܐ ܡܪܢ ܓܘ ܚܪܡܫܐ ܐܚܪܝܬܐ، ܒܬܪ ܕܩܡܝ ܠܗܘܢ ܦܓܪܐ ܘܕܡܐ، ܒܐܡܪܐ ܩܪܝܬܘܢ، ܒܐܡܪܐ ܚܪܬܐ ܡܫܘܒܚ ܠܗܘܢ ܘܦܠܛ ܠܗܘܢ. ܗܕܟܐ ܐܘܦ ܐܚܢܢ ܥܒܕܚ ܐܚܘܢܘ̈ܬܝ، ܒܬܪ ܕܫܩܠܚ ܦܓܪܐ ܘܕܡܐ ܕܡܫܝܚܐ ܘܩܕܡ ܕܫܩܠܚ ܠܗ ܝܗܘܚ ܡܫܒܘܚܐ ܒܚܕ ܚܕܘܬܐ ܪܒܐ ܓܘܪܬܐ ܥܠ ܦܘܪܩܢܐ ܕܦܝܫ ܠܗ ܝܗܒܐ ܩܐܠܢ ܒܕܐܢܝ ܡܪ̈ܡܝܬܐ ܘܫܒܚܝܬ̈ܐ، ܒܚܕ ܓܢܐ ܘܒܚܕ ܠܒܐ ܘܒܚܕ ܪܘܚܐ. So ܐܝܐ ܐܢܐ ܡܙܡܘܪ̈ܐ ܐܬܝܐ ܝܢܐ ܩܐܠܢ ܒܐܘܪܚܐ ܕܫܠܝܚ̈ܐ، ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ، ܘܡܟܡܠܬܐ ܝܠܗ ܘܝܣܘܪܐ ܕܥܬܝܩܬܐ ܘܚܕܬܐ ܡܘܕܠܐ ܓܘ ܚܕ ܓܘܫܡܐ. ܗܡܫܐ ܪܙܐ ܕܥܕܬܐ ܕܡܕܢܚܐ ܝܫܪܐ ܝܗܘܐ ܡܢ ܡܪ̈ܡܝܬܐ. ܐܢ ܦܬܚܝܬܘܢ ܟܠܗ ܟܬܒܐ ܕܡܦܫܩܢ̈ܐ، ܪܒܐ ܒܨܘܪܐ ܡܫܟܚܝܬܘܢ ܝܗܒܝ ܝܢܐ ܢܘܗܪܐ ܥܠ ܐܒܘܢ ܕܒܫܡܝܐ ܘܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܪܫܡܐ ܕܨܠܝܒܐ ܝܫܪܐ ܝܗܘܐ ܗܡܫܐ ܡܢ ܡܪܡܝܬܐ. ܐܗܐ ܦܘܠܚܢܐ، ܐܢܐ ܪܘܚܢܝܐ ܕܡܫܒܚܬܐ، ܥܕܬܐ ܩܡ ܡܦܠܚܐ ܠܗ. ܚܪܬܐ ܕܥܪܗܘܢ ܐܒܗ̈ܬܐ ܡܘ ܥܒܕ ܠܗܘܢ ܐܚܘܢܘ̈ܬܝ؟ ܡܘܥܒܪܗܘܢ ܚܒܪܐ ܕܗܠܠܘܝܐ ܥܠ ܟܠ ܦܬܓܡܐ ܕܦܐܫ ܐܡܝܪܐ. ܐܝܟ ܕܐܡܪܚ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ ܗܠܠܘܝܐ. ܚܒܪܐ ܕܗܠܠܘܝܐ ܐܒܗ̈ܬܐ ܩܡ ܡܬܝ ܠܗ ܩܡܘ؟ ܒܐܡܪܐ ܩܕ ܐܘܦ ܥܡܐ ܛܝܦܐ ܕܝܠܗ ܓܘ ܥܘܡܪܐ ܫܪܟ ܓܘܗ. ܩܕܡܬܐ ܝܗܘܐ ܡܪܡܝܬܐ ܦܝܫܐ ܗܘܐ ܐܡܝܪܬܐ ܡܢ ܓܘ ܩܢܟܐ، ܘܓܘܒܝ ܗܘܘ ܠܗ ܣܥܬܐ ܕܒܝܡܐ، ܐܢܝ ܕܝܢܐ ܫܡܫ̈ܐ ܕܝܢܐ ܟܠܝܐ ܥܠ ܒܝܡܐ، ܥܠ ܕܗܝ step ܩܕܡܝܬܐ. ܗܠܒܬ ܐܝܟ ܕܐܡܪܝ step ܩܕܡܝܬܐ ܠܐ ܝܠܗ ܚܕܝܐ ܟܪܝܬܐ، ܝܗܘܐ ܪܒܐ ܐܬܝܬܐ ܗܘܐ ܗܠ ܦܠܓܐ ܕܥܕܬܐ. ܘܐܝܬ ܗܘܐ ܡܢ ܒܝܡܐ ܗܠ ܩܣܛܪܘܡܐ، ܗܠ ܕܗܝ step ܬܪܝ ܐܝܬ ܗܘܐ ܚܕ ܐܘܪܚܐ ܗܕܟܐ ܪܒܐ ܟܪܝܬܐ ܘܦܬܝܬܐ، ܩܪܝ ܗܘܐ ܠܗ ܫܩܩܘܢܐ، زقاق. ܩܕ ܡܚܙܝܐ ܒܝܡܐ ܝܠܗ ܛܘܦܣܐ ܕܐܘܪܫܠܡ ܐܪܥܢܝܬܐ، ܘܩܣܛܪܘܡܐ ܝܠܗ ܛܘܦܣܐ ܕܦܪܕܝܣܐ. ܗܘ ܫܩܩܘܢܐ ܒܦܠܓܐ ܝܠܗ ܐܘܪܚܐ ܩܐ ܦܪܕܝܣܐ، ܗܘ ܕܝܠܗ ܡܪܢ. ܐܒܗ̈ܬܐ ܗܕܟܐ ܥܒܕܝ ܗܘܘ ܠܗ design ܥܕܬܐ ܗܕܟܐ ܝܗܘܐ. ܐܝܟ ܕܐܡܪܢ ܥܕܢܐ ܕܥܩܒܬܐ، ܐܝܬܠܢ ܬܪܝ ܓܪ̈ܓܐ ܐܚܪ̈ܝܐ ܕܫܚܠܦ ܗܘܙ ܕܥܕܬܐ، ܚܕܟܡܐ ܡܢ ܥܕܬ̈ܐ ܥܒܕܝ ܠܗ، ܚܕܟܡܐ ܠܐ ܥܒܕܝ ܠܗ. ܐܝ ܒܛܘܦܣܐ ܕܡܪܝܫܬܐ ܕܥܒܪܬܐ ܕܡܫܝܚܐ ܠܩܕܘܫ ܩܘܕܫܐ، ܝܢ ܥܒܪܬܐ ܕܐܦܣܩܘܦܐ ܕܝܠܗ ܨܘܪܬܐ ܕܡܫܝܚܐ ܓܘ ܗܝܟܠܐ ܘܗܘܕܘܪܐ ܕܝܗ ܬܡܐ. ܗܠ ܐܟܐ ܐܚܘܢܘ̈ܬܝ ܐܬܐ ܠܚܘܬܡܐ ܕܦܫܩܬܐ ܥܠ ܚܡܫܐ ܢܘܩܙ̈ܐ، ܐܢܝ ܕܝܗܘܐ ܪܘܫܡܐ ܕܨܠܝܒܐ ܩܕܝܫܐ، ܐܝܢ ܕܝܠܗ ܡܘܝܐ ܘܡܥܢܝܐ ܘܩܡܘ ܐܒܗ̈ܬܐ ܩܡ ܡܦܠܚܝ ܠܗ ܘܐܝܡܢ ܥܒܪܐ ܓܘ ܥܕܬܐ، ܘܬܫܒܘܚܬܐ ܠܐܠܗܐ ܒܡܪܘܡܐ، ܨܠܘܬܐ ܡܪܢܝܬܐ، ܘܨܠܘܬܐ ܕܟܗܢܐ، ܘܢܨܠܝ ܫܠܡܐ ܥܡܐ ܕܝܐܡܪ ܫܡܫܐ ܝܗܘܐ ܒܛܠܒܐ ܡܢ ܟܗܢܐ ܗܘܝ ܠܢ ܫܠܡܐ، ܩܡܘ ܓܪܓ ܗܘܝ ܠܢ ܫܠܡܐ ܒܥܕܢܐ ܕܪܙܐ ܓܘ ܚܝܘܬܢ، ܚܪܬܐ ܡܪܡܝܬܐ ܡܐܝܟܐ ܝܠܗ ܒܐܬܝܐ، ܘܩܡܘ ܩܡ ܡܬܝ ܠܗ ܐܒܗ̈ܬܐ، ܘܡܘܕܝ ܝܠܗ ܐܢܢܩܝܘܬܐ ܓܘ ܚܝܘܬܢ. ܟܬܒܐ ܕܡܙܡܘܪ̈ܐ، ܡܘܕܝ ܝܠܗ ܐܢܢܩܝܘܬܐ ܓܘ ܚܝܘܬܢ. ܗܘܐ ܒܪܝܟܐ ܘܚܩܝܪܐ ܘܣܓܝܕܐ ܫܡܐ ܕܡܪܢ ܗܕܝܐ ܘܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ. ܨܠܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ ܐܚܘܢܘ̈ܬܝ.